ཨོ་རྒྱན་ཡུལ་གྱི་ནུབ་བྱང་མཚམས་པདྨ་གེ་སར་སྡོང་པོ་ལ། རྒྱལ་སྲས་མཆོག་གི་དངོས་གྲུབ་བརྙེས། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཁྱེད་ཀྱི་རྗེས་སུ་བདག་སློབ་ཅིང་། བྱིན་གྱིས་རློབས་ཤིག་ཐུགས་རྗེ་ཅན། གུ་རུ་པདྨ་སིདྡྷི་ཧཱུྃ། དུས་གསུམ་སངས་རྒྱས་གུ་རུ་རིན་པོ་ཆེ། དངོས་གྲུབ་ཀུན་བདག་བདེ་བ་ཆེན་པོའི་ཞབས། བར་ཆད་ཀུན་སེལ་མཐུ་སྒྲུབ་དྲག་པོ་རྩལ། གསོལ་བ་འདེབས་སོ་བྱིན་གྱིས་བརླབ་ཏུ་གསོལ། ཕྱི་ནང་གསང་བའི་བར་ཆད་ཞི་བ་དང་། བསམ་པ་ལྷུན་གྱིས་འགྲུབ་པར་བྱིན་གྱིས་རློབས། དུས་གསུམ་སངས་རྒྱས་གུ་རུ་རིན་པོ་ཆེ། དངོས་གྲུབ་ཀུན་བདག་བདེ་བ་ཆེན་པོའི་ཞབས། བར་ཆད་ཀུན་སེལ་མཐུ་སྒྲུབ་དྲག་པོ་རྩལ། གསོལ་བ་འདེབས་སོ་བྱིན་གྱིས་བརླབ་ཏུ་གསོལ། ཕྱི་ནང་གསང་བའི་བར་ཆད་ཞི་བ་དང་། བསམ་པ་ལྷུན་གྱིས་འགྲུབ་པར་བྱིན་གྱིས་རློབས། དུས་གསུམ་སངས་རྒྱས་གུ་རུ་རིན་པོ་ཆེ། དངོས་གྲུབ་ཀུན་བདག་བདེ་བ་ཆེན་པོའི་ཞབས། བར་ཆད་ཀུན་སེལ་མཐུ་སྒྲུབ་དྲག་པོ་རྩལ། གསོལ་བ་འདེབས་སོ་བྱིན་གྱིས་བརླབ་ཏུ་གསོལ། ཕྱི་ནང་གསང་བའི་བར་ཆད་ཞི་བ་དང་། བསམ་པ་ལྷུན་གྱིས་འགྲུབ་པར་བྱིན་གྱིས་རློབས། དུས་གསུམ་སངས་རྒྱས་གུ་རུ་རིན་པོ་ཆེ། དངོས་གྲུབ་ཀུན་བདག་བདེ་བ་ཆེན་པོའི་ཞབས། བར་ཆད་ཀུན་སེལ་མཐུ་སྒྲུབ་དྲག་པོ་རྩལ། གསོལ་བ་འདེབས་སོ་བྱིན་གྱིས་བརླབ་ཏུ་གསོལ། ཕྱི་ནང་གསང་བའི་བར་ཆད་ཞི་བ་དང་། བསམ་པ་ལྷུན་གྱིས་འགྲུབ་བྱིན་གྱིས་རློབས། དུས་གསུམ་སངས་རྒྱས་གུ་རུ་རིན་པོ་ཆེ། དངོས་གྲུབ་ཀུན་བདག་བདེ་བ་ཆེན་པོའི་ཞབས། བར་ཆད་ཀུན་སེལ་མཐུ་སྒྲུབ་དྲག་པོ་རྩལ། གསོལ་བ་འདེབས་སོ་བྱིན་གྱིས་བརླབ་ཏུ་གསོལ། ཕྱི་ནང་གསང་བའི་བར་ཆད་ཞི་བ་དང་། བསམ་པ་ལྷུན་གྱིས་འགྲུབ་པར་བྱིན་གྱིས་རློབས། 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 ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་མཐར་ཐུག་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོའི་སྒོ་ནས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་ཕེས་བུག་བརྒྱུད་དེ་གསན་གཟིགས་མཛད་མཁན་ནི་ལ་དྭགས་ཤམ་སྟོད་བར་གསུམ། དེ་ན་གཙོ་བོ་ནུབ་ར་ཟངས་དཀར་གར་ཞ་ཁུ་ནུ་ལ་ཧུལ་སྤི་ཏི་ཟེར་ཙོགས་ས་ལ་དྭགས་པའི་ཡུལ་ལི་སྐད་མཁྱེན་མཁན་ཆོས་ལ་ཐུགས་སྣང་མཛད་མཁན་ཉེ་ཞ་ཚང་མ་ལ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡེད། ག་ཟུག་ང་དང་སྔན་མ་བདུན་ཞག་པའི་གཟའ་ཉི་མའི་ཞག་ག་དེ་ན་འགོ་འཛུགས་བཅོས་ཏེ་སློབ་དཔོན་པདྨ་འབྱུང་གནས་རྣམ་ཐར། དེ་ན་ཡིད་ཆེས་གསུམ་ལྡན་ཞུ་མཁན་པའི་ཐོག་ནས་ད་མགོ་མ་ང་དང་མང་ཉུང་ཞིག་ཞུས་ཏེ་ནོག། སྐྱོད་པ་སང་ན་ད་མགོ་མའི་ཞག་པའི་ནང་དེ་ན་ད་གུ་རུ་རིན་པོ་ཆེའི་རྣམ་ཐར་གསུང་མཁན་ཅིག་ཡིན་འགྲོ། ཡ་དེ་ན་ཚོ་ང་དང་གསུང་རབ་ག་ཟུག་ཞིག་ང་དང་འབྲི་མཛད་མཁན་ཅིག་ཡིན་འགྲོ། དེ་བོའི་སྔན་ལ་དེ་ན་ཡུལ་གོང་མ་རང་ངི་དེ་ན་བླ་མ་ནང་དེ་ནི་ཁྱད་མེད་མཁན་ནི་ཀ་བོ་དེ་ནི་སྐྱབས་ཡུལ་ཀུན་ལ་མཆོད་པ་འབུལ་ཅེས། ཕྱག་འཚལ་ཅེས། དེ་ཟུག་གི་ཚིར་ཀ་ཡོད་དེ་ནོག། སྐྱོད་པ་ས་ནི་མདང་གོ་མ་ང་དང་ཡིན། དེ་ན་ང་དང་མཆོད་བརྗོད་ཞུ་ནང་ཡང་ན་སྔན་ལ་ཕྱག་འཚལ་ཅེས་པོ་གསུངས་ཏེ། དེ་ཁ་ནས་བརྩམ་པར་དམ་བཅའ་བའོ་ཞུས་ཏེ། ད་ལྟ་ན་ང་དང་ཨི་ཙོགས་སི་རྣམ་ཐར་ཅིག་འགོ་འཛུགས་བཅོས་ཏེ་འབྲི་ན་མཉམ་པོ། དེ་ན་དེ་བོ་མཇུག་འཁྱོལ་འཁྱོལ་ཚགས་པ་ཞིག་ག་བར་ཆད་མ་ནེ་མེད་པ་ལ་མ་ལགས་མོ་ན་མཉམ་པོ་མ་བདེ་མོ་ན་མཉམ་པོ་མཐར་སྐྱེལ་ཡོང་ཅེས་སི་ཕི་ཡ། དེ་ནི་ང་དང་དམ་བཅའ་བཅོ་ཡོད་ཀྱག་ཧ་ལ་ལེ། སྐྱོད་པ་ས་ན་འོ་དེ་ཙོགས་སི་དེ་ང་དང་མཆོད་བརྗོད་ནང་བརྩམ་པར་དམ་བཅའ་བ་གཉིས་ཀའོ་མདང་གོ་མ་ཞུ་ཚར་ཡིན་ནོག། ད་དེ་རིང་ང་དང་ཡིན་ན་ཟུག་གི་ཨི་རྣམ་ཐར་པའི་ནང་ཁག་གསུམ་ཡོད་དེ་ནོག་ཀའོ། དེ་ན་སློབ་དཔོན་པདྨ་འབྱུང་གནས་སི་ སྐུ་འཁྲུངས་ཏེ་རྒྱ་གར་ཡུལ་ལི་ནང་འགྲོ་དོན་ཙམ་ཞིག་བསྐྱངས་ཏེ་ཡོད། སྡེ་ཚན་གཉིས་པ་བའི་ནང་བོད་ཡུལ་ལི་ནང་འགྲོ་དོན་ཙམ་ཞིག་བསྐྱངས་ཏེ་ཡོད། དེ་ན་སྡེ་ཚན་གསུམ་པ་བའི་ནང་འགྲོ་ལྡིང་གི་ཡུལ་ལི་ནང་ཙམ་ཞིག་འགྲོ་དོན་མཛད་དེ་ཡོད་ཞུ་མཁན་པོ་དེ་ཁག་གསུམ་ཡོད་དེ་ནོག། ད་དེ་བའི་ནང་ནས་གོ་མ་ང་དང་སློབ་དཔོན་པདྨ་འབྱུང་གནས་སྐུ་འཁྲུངས་ནས་རྒྱ་གར་ཡུལ་དུ་འགྲོ་དོན་མཛད་ཚུལ་ཞུ་མཁན་པོ་ཡིན་ནོག་ཡ་ལེ། ད་ང་དང་གུ་རུ་རིན་པོ་ཆེ་ཀ་ཡུལ་ལི་ནང་སྐུ་བལྟམས་ཏེ་ནོག། དེ་ན་སྐུ་བལྟམས་ཟེར་ན་མ་ནེ་ཁྱད་པར་ཅི་མ་ནེ་ང་དང་རྟགས་དང་མཚན་མ་སོ་སོ་མ་ནེ་མི་འདྲ་བ་ཞིག་ཅི་ཅི་བྱུང་སྟེ་ཡོད། དེ་ནས་ཁོང་དགུང་ལོ་ཆུང་ཙ་ན་དེ་ནས་ཀ་ཟུག་ཅིག་ག་ཁོང་གི་སྐུ་ཚེ་ནང་ང་མཛད་རྣམ་རིག་ཡོད་པིན། དེའི་སྐོར་ནང་དེ་ནས་རྒྱ་གར་ཡུལ་ལི་ནང་ང་ཁོང་གི་མཛད་པ་འཕྲིན་ལས་བསྐྱངས་ཚུལ་བོ་ཀ་ཟུག་ཅིག་ཡིན་མིན་དེའི་སྐོར་བོ་ཡིན་ཀྱག། འོ་དེ་སོང་པ་སང་ད་སློབ་དཔོན་པདྨ་འབྱུང་གནས་སྐུ་འཁྲུངས་ནས་རྒྱ་གར་ཡུལ་དུ་འགྲོ་དོན་མཛད་ཚུལ་གསུངས་ཏེ། ད་མདང་གོ་མ་ཞུ་མཁན་ཙོགས་ལ་ནོག། གུ་རུ་རིན་པོ་ཆེ་རྣམ་ཐར་ཀུན་ནང་ང་དང་མཇལ་ལ་ན་མཉམ་པོ་དབྱེ་བའི་ནང་ང་གུ་རུ་རིན་པོ་ཆེ་རྫུས་སྐྱེས་ཡིན་ནོག་གསུང་མཁན་ཅིག་ཡོང་ཀྱག། གུ་རུ་རིན་པོ་ཆེ་མངལ་སྐྱེས་ཡིན་ནོག་གསུང་མཁན་ཅིག་ཡོང་ཀྱག། རྫུས་སྐྱེས་ཞུ་ན་ཀའོ་ང་དང་མེ་ཏོག་པདྨའི་སྦུབས་ན་འཁྲུངས་ཏེ་ཡིན་མཁན་པོ་ལ་ཞུ་བ་ནོག། མངལ་སྐྱེས་ཞུ་ན་ང་དང་རང་ཕྲུ་གུ་འབྱོར་ར་ཙོགས་ཨ་མའི་ཁོག་པ་ནས་སྐྱེ་མཁན་པོ་ལ་ཡིན་ནོག། སོང་པ་ས་ནས་ད་འདི་ལན་པོ་དེ་ན་གུ་རུ་རིན་པོ་ཆེ་ཁྱེར་ཏེ་ན་ང་དང་རང་མི་སྤྱི་ཡོངས་ཏེ་ང་དང་མི་སྐྱེ་ཚུལ་ནང་བཞིན་ནི་ཨ་མའི་ཁོག་པ་ནས་དེ་ན་ང་དང་སྐྱེས་ཏེ་ཡོད་མཁན་ཅིག་ཡིན་གསུངས་ཀྱག། དེ་སོང་པ་ས་ནས་དེ་ན་ཁོང་ཡབ་ཡོད་མཁན་ནང་རིགས་རྒྱུད་ཡོད་མཁན་ནང་དེ་བའི་ཁ་ནས་གུ་རུ་རིན་པོ་ཆེ་མངལ་སྐྱེས་ཡིན་མཁན་པོ་ང་དང་ཡོད་ཁ་ནས་གསལ་པོ་ཆ་ཀྱག་ཧ་ལ་ལེ། སོང་པ་ས་ནས་མདང་གོ་མ་ཞུ་མཁན་ཙོགས་ལ་ནོག། ཚང་མའི་སང་ཁག་ཆེ་ཤོས་པོ་ང་དང་གུ་རུ་རིན་པོ་ཆེ་རྣམ་ཐར་པོ་མ་ནེ་མ་མཐུན་པ་མང་པོ་འདུག་ཧ། ཁ་ཅིག་གིས་མངལ་སྐྱེས་ནོག་ཟེར་འདུག། ཁ་ཅིག་གིས་རྫུས་སྐྱེས་ནོག་ཟེར་འདུག། ད་དེ་བས་ན་ང་དང་དེ་ནས་མ་ནེ་བརྟག་དཔྱད་བཏང་སྟེ་འདུག་ཅེས་སི་སྤེ་ར་ཞིག་མེན་ཀྱག། ཁག་ཆེ་ཤོས་པོ་ང་དང་གུ་རུ་རིན་པོ་ཆེ་རྣམ་ཐར་པོ་རང་ག་ཟུག་ཞིག་ཡིན་དེ་བོ་མཇལ་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག། ཅི་ཡ་ཞུ་ན་གུ་རུ་རིན་པོ་ཆེ་རྣམ་ཐར་པོ་མཇལ་ལ་ཅིག་ནང་ང་དང་མི་ཚེ་ག་ཟུག་ཞིག་པོ་ཅན་ཟེར་མཁན་པོ། མི་ཞིག་གི་མི་ཚེ་ག་ཟུག་ཞིག་ག་ཕུད་དགོས་ཤེས་རག། མི་ཞིག་གི་མི་ཚེ་རིན་ཐང་ཙམ་ཞིག་ཡིན་ཅེས་རག་ཟེར་མཁན་པོ་ཧ་གོ་ནོག། ད་འུ་ཐུག་ན་སྐྱོད་ད་ལེ། ད་དེ་བའི་སང་ན་ཚ་མཐོ་བ་རིག་ཁྱོང་ན། ད་ང་དང་ཆོས་སི་ལམ་མ་ག་ཟུག་ཞིག་འགྲུལ་དགོས་ཤེས་ཟེར་མཁན་པོ་ཨི་བའི་རྒྱུ་དེ་མཁྱེན་ཐུབ་ཅེས་ཅན་ཡོད་ད་ནོག། དེ་སང་ན་ཚ་མཐོ་བ་རིག་དགོས་ཤེས་ཡོད་ན་ང་དང་ག་ཟུག་བ་སངས་རྒྱས་སན་ཟེར་མཁན་པོ་དེ་བའི་ཁ་ནས་རྣམ་ཐར་རྒྱུ་དེ་མཁྱེན་ཐུབ་ཅེས་ཅན་ཡོད་ད་ནོག་ཧ་ལ་ལེ། སོང་པ་ས་ནས་ང་དང་མི་ཚེ་ནང་ང་མི་ཚེ་ག་ཟུག་ཞིག་པོ་ཅན་མཁྱེན་དགོས་ཤེས་ཅན་ནང་ཁག་ཆེན་མོ་ཡིན་ནོག་ལ། ང་དང་མི་ཚེ་ནང་ང་དོན་དག་ཡོད་མཁན་ནི་མི་ཚེ་ཞིག་ཆོས་དང་མཉམ་པོ་འབྲེལ་ཡོད་མཁན་ནི་མི་ཚེ་ཞིག་ཕུད་དགོས་ཤེས་སང་ཁག་ཆེན་མོ་ཡིན་ཀྱག་ལ། ཡིན་ནའང་ང་དང་ཚང་མའི་དམིགས་ཡུལ་ཚང་མའི་སང་དམིགས་ཡུལ་ཆེ་ཤོས་པོ་སངས་རྒྱས་སི་གོ་འཕང་ཐོབ་ཅེས་ཅན་པོ་དམིགས་ཡུལ་པོ་ཡིན་ནོག། དེ་བོ་སངས་རྒྱས་སི་གོ་འཕང་ཐོབ་ཅེས་སི་དམིགས་ཡུལ་པོ་འགྲུབ་པ་ན་ག་ཟུག་ཚིར་ཀ་ཅིག་ཡིན་ན་འགྲུབ་དགོས་ཤེས་རག་ཟེར་མཁན་པོ་ད་གུ་རུ་རིན་པོ་ཆེ་རྣམ་ཐར་མཇལ་ཏེ་དེ་བའི་རྒྱུད་ནས་ང་དང་མཁྱེན་ཐུབ་ཅེས་ཅན་ཡོད་དེ་ནོག། སོང་པ་སང་ན་ད་གོ་མ་ཡིན་ནོག། ད་གོ་མ་གོ་མ་ད་གུ་རུ་རིན་པོ་ཆེ་སྐུ་བལྟམས་ཙ་ན་དེ་ནས་དེ་ཆུང་དུས་སྤེར་ན་སྐབས་ན་ག་ཟུག་ཞིག་ཡོད་མེད་དེ་སྐོར་བོ་ཞུ་ཆེ་ནོག། དེ་ཡང་སྟོན་པ་ཡང་དག་པར་རྫོགས་པའི་སངས་རྒྱས་ཀྱི་བསྟན་པ་འབྲས་བུའི་ཚུལ་ལྷག་པར་དར་བའི་སྐབས་ཤིག། དེ་ན་ དེ་རིང་སང་ལོ་2000་ཧ་ལམ་དེ་ན་600་ཞིག་གི་སྔན་ལ་མི་ཡུལ་འཛམ་བུ་གླིང་འཇིག་རྟེན་ནི་ཁ་སངས་རྒྱས་ཤཱཀྱ་ཐུབ་པ་ཞུ་མཁན་ཅིག་ཕེབས་པ་མཛད་དེ། དེ་ནི་སངས་རྒྱས་སི་བསྟན་པ་ཀའོ་ག་ཟུག་ཅིག་ག་སངས་རྒྱས་སི་བསྟན་པ་ཟེར་ར་ནོག་ཞུ་ན་མཉམ་པོ་སློབ་དཔོན་དབྱིག་གཉེན་ནི་མངོན་པར་མཛོད་དེ་ནང་སྟོན་པའི་དམ་ཆོས་རྣམ་གཉིས་ཏེ། ལུང་དང་རྟོགས་པའི་བདག་ཉིད་ཅན། དེ་འཛིན་བྱེད་པ་སྨྲ་བྱེད་པ། སྒྲུབ་པར་བྱེད་པ་ཁོ་ནའོ་ཟེར་ཏེ། སངས་རྒྱས་སི་བསྟན་པ་ཟེར་མཁན་པོ་ལུང་སྡེ་སྣོད་གསུམ་མ་འཆད་ཉན་ཅོ་མཁན། ཡང་ན་དོན་དག་པོ་ཁྱེར་ཏེ་ན་སངས་རྒྱས་སི་གསུང་བ་མཛད་མཁན་ནི་མདོ་སྡེའི་སྡེ་སྣོད། འདུལ་བའི་སྡེ་སྣོད། མངོན་པའི་སྡེ་སྣོད་ཀའོ་ང་དང་ཉོན་མོངས་པ་ཚང་མའི་84000་ན་བསྡུས་ཏེ་ཁོང་ན་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ཟེར་རེ་དེ་ཚང་མ་མེད་མཁན་ཅོ་ཅེས་སི་སངས་རྒྱས་སི་གསུང་བ་མཛད་མཁན་ནི་གསུང་ཆོས་ཀུན་ལ་ང་དང་སློབ་སྦྱོང་ཅོས་སེ་མོལ་ལ་ནོག། དེ་ན་གཙོ་བོ་ཁྱེར་ཏེ་ན་རྟོགས་པ་བསླབ་པ་གསུམ་ལ་ཉམས་ལེན་ཞུས་སེ། ད་དེ་ཉམས་ལེན་ནི་ཚིར་ཀའང་ལ་བབ་པ་ན་མཉམ་པོ་བསླབ་པ་ཚུལ་ཁྲིམས་ཀྱི་བསླབ་པ། ལྷག་པ་ཤེས་རབ་ཀྱི་བསླབ་པ། ལྷག་པ་ཏིང་ངེ་འཛིན་གྱི་བསླབ་པ་གསུངས་སེ་དེ་བསླབ་པ་གསུམ་མའི་ལམ་ཉམས་ལེན་ཅོ་མཁན་ཅིག་ཡོད་ན། འོ་ད་དེ་བོ་སངས་རྒྱས་སི་བསྟན་པ་ཡོད་དེ་ནོག་གསུངས་ནོག། སྐྱོད་པ་ས་ནི་ད་སངས་རྒྱས་མྱ་ངན་ལས་འདས་ཚར་རེ་སྟིང་ན་ཡང་སངས་རྒྱས་སི་བསྟན་པ་མ་ཡུན་རིང་མོ་གནས་ཀྱག་པ། ད་དེ་ཙོགས་སི་སངས་རྒྱས་སི་བསྟན་པ་ཡུན་རིང་མོ་གནས་སེ་ཡོད་པའི་དུས་ཤིག་གི་ཁ་ཞུ་ནོག། ཀའོ་ང་དང་དེ་ནི་ནཱ་ལེནྡྲའི་གཙུག་ལག་ཁང་ཆེན་པོའི་ནང་ང་སངས་རྒྱས་སི་དེ་ནི་མ་ནི་དེ་སངས་རྒྱས་སི་ཀའོ་ཁྱེར་ཏེ་ན་མྱ་ངན་ལས་འདས་པའི་སྟིང་ན་ཡང་དེ་ན་མ་ནི་ཧ་ལས་ཤེས་སི་ད་དེ་ན་རྒྱ་གར་རི་མཁས་གྲུབ་པཎ་གྲུབ་སྐྱེས་བུ་དམ་པ་མང་པོ་ཞིག་ཕེབས་པ་ཟེར་མ་མཁས་པའི་ནང་ནས་མཁས་པ། སྒྲུབ་པ་ཉམས་ལེན་ཡོད་མཁན་ནི་མཁས་པ། སྒྲུབ་པའི་ནང་ནས་སྒྲུབ་པ། དེ་ནི་ང་དང་ཐོས་པ་ནང་བསམ་པ་སྒོམ་པ་ཚང་མ་མཐར་ཕྱིན་ཏེ་ཡོད་མཁན་ནི་སྒྲུབ་པ། དེ་ཟུག་མ་མང་པོ་ནང་ན་མང་པོ་ཡོང་ཅིག་ནང་སངས་རྒྱས་སི་བསྟན་པ་མ་ཤུགས་ཆེན་མོ་ད་འཇིག་རྟེན་ནི་ཁ་དར་ཡོད་པའི་དུས་ཤིག་གི་ཁ་ཞུ་ནོག་པ། དེའི་དུས་ཤིག་གི་ནང་ང་ཡུལ་གྱི་མཆོག་མ་ག་དྷར། ཡུལ་ཚང་མའི་ནང་ལྟེ་བ། ཡུལ་ཚང་མའི་ནང་དཀྱིལ་མའོ། ཀ་དེ་ནི་ང་དང་མ་ག་དྷ་ཟེར་མཁན་ནི་ཡུལ་བོ། དེ་ན་རྒྱལ་པོ་དེ་དེ་བ་པཱ་ལ་རྒྱལ་སྲིད་སྐྱོང་བར་བྱེད་པ་ལ། དེ་དུས་སི་ནང་དེ་ནི་རྒྱ་གར་རི་ཡུལ་ལི་ནང་ནས་ད་ཡུལ་ཁག་ཆེན་མོ་མ་ནི་དེ་ནང་ནས་ཡུལ་ལི་ལྟེ་བ་ཚུགས་པ་ང་དང་ཕེས་ཏེ་ཁོང་སེ་ཁག་ཆེན་མོ་སངས་རྒྱས་སི་བསྟན་པ་མ་ཁྱབ་ཆེན་མོ་ནང་ཡོད་མཁན། སངས་རྒྱས་ཤཱཀྱ་ཐུབ་པ་ནང་ཁ་ཏང་དེ་ནི་ང་དང་མཆོད་མཇལ་ཞུས་ཏེ་ང་དང་རྒྱལ་པོའི་རིགས་རྒྱུད་ཚང་མ་ནང་དེ་ནང་འབྲེལ་ཡོད་མཁན་ནི་ཡུལ་ཁག་མང་པོ་ཡོད་དེ་ནོག། དེ་ཡུལ་ལི་ནང་ནས་གཅིག་གཅིག་ཁྱེར་ཏེ་ན་ཡུལ་མ་ག་དྷ་ཟེར་མཁན་པོ་ཡིན་ནོག་ཞུ། ད་དེ་བོ་ལ་དེ་ནི་ང་དང་རྒྱལ་པོ་གཟུགས་ཅན་སྙིང་པོ་ཟེར་མཁན་པོ་རྒྱལ་སྲིད་སྐྱོང་བའི་དུས་ཤིག་གི་ཁ། དེ་ནི་དེ་ཡུལ་བོ་ཀ་ཡུལ་ཚང་མའི་ནང་ལྟེ་བ་ཙོགས་པོ་དཀྱིལ་མ་ཙོགས་པོ་ཁྱེར་ཏེ་ཡོད་ཀྱག། ད་དེ་ལྟེ་བ་ཙོགས་པོ་དཀྱིལ་མ་ཁྱེར་ཅེས་པོ་ཀ་བོ་ཡིན་ཀྱག་ཞུ་ན་ཤར་དུ་ཨང་ག་ཟེར་མཁན་ནི་ཡུལ། ལྷོ་ཕྱོགས་སེ་ཁྱེར་ཏེ་ན་ག་ཡ་ཟེར་མཁན་ནི་ཡུལ། ནུབ་པ་ཁྱེར་ཏེ་ན་ཝ་ར་ཎ་སིའི་ཡུལ། བྱང་ཕྱོགས་པའི་ཁ་ག་དྷ་ཟེར་མཁན་ནི་ཡུལ། དེ་ཙོགས་པོ་ཡུལ་ཚང་མའི་དཀྱིལ་མ་བོ་ལ་མ་ག་དྷའི་ཡུལ་ཡོད་པིན། དེ་སོང་པ་སང་ནས་དེ་ཡུལ་བོ་ཡུལ་ཚང་མའི་ལྟེ་བ་ཡུལ་ཚང་མའི་དཀྱིལ་མ་གྱུར་རེ་ཡོད་གསུངས་ཀྱག་ད། དེ་བའི་དུས་སི་ན་རྒྱལ་པོ་དེ་བ་པཱ་ལའི་རྒྱལ་སྲིད་སྐྱོང་བའི་ཡོད་པའི་དུས་ཤིག་གི་ཁ། དེ་ན་ཅི་ཡོད་ཀྱག་ཞུ་ན་ད་དཔལ་ཨོ་ཌི་ཡ་ནའི་ཡུལ་ན་རྒྱལ་པོ་ཧ་ཡ་ལི་ལ་ཞེས་བྱ་བ་རྒྱལ་སྲིད་ཆོས་བཞིན་དུ་བྱེད་དོ། དེ་དུས་པའི་ཁ་དེ་ནས་ཨུ་རྒྱན་ཡུལ་ཞུ་མཁན་པའི་ནང་ང་དེ་ནས་རྒྱལ་པོ་ཧ་ཡ་ལི་ལ་ཟེར་མཁན་པའི་རྒྱལ་སྲིད་མ་ནི་པད་ང་དང་རྒྱལ་སྲིད་སྐྱོང་ཅེས་པོའང་ཀའོ་ཆོས་དང་མཐུན་མཁན་ནི་རྒྱལ་སྲིད་ཅིག་སྐྱོང་ཡོད་གསུངས་ཀྱག་ད། སྐྱོད་ད་ལེ། སོང་པ་སང་ནས་ད་ཨོ་རི་ཡ་ནའི་ཡུལ་ཞུ་མཁན་པོ་ང་དང་ཨུ་རྒྱན་ཡུལ་ཞུ་མཁན་པོ་ཡིན་ནོག་པ། དག་ས་ང་དང་དཔེར་ན་ཨུ་རྒྱན་ཡུལ་གྱི་ནུབ་བྱང་མཚམས་ཟེར་ཏེ་གུ་རུའི་གསོལ་འདེབས་ཀུན་ནི་ནང་ཡོང་འདུག་པ། འོ་དེ་ཙོགས་པོ་ཡིན་ནོག་པ། ད་ཨུ་རྒྱན་ཡུལ་ཀུན་ནི་ནང་ང་དེ་ནས་ཨུ་རྒྱན་ཡུལ་ཟེར་མཁན་པོ་ཀ་ཡུལ་ཕྱོགས་ཤིག་ན་ཆ་ཀྱག་ཞུ་ན་དེ་ནས་ང་དང་དག་ས་པ་ཀི་སི་ཐན་ནི་ཉེ་འགྲམ་ཡུལ་ཀུན་ནི་ནང་ཨུ་རྒྱན་ཡུལ་ཟེར་མཁན་པོ་དེ་ནང་འགྱུར་ར་ནོག་ཟེར་ཏེ་གསུང་མཁན་ཅིག་ཡོང་ནོག། སོང་པ་སང་ནས་ད་དེ་ཨུ་རྒྱན་ཡུལ་ཟེར་མཁན་ནི་ནང་རྒྱལ་པོ་ཀའོ་ཁྱེར་ཏེ་ན་ཧ་ཡ་ལི་ལ་ཟེར་མཁན་པའི་རྒྱལ་སྲིད་པོ་ཁྱེར་ཏེ་ན་མ་ནི་ཆོས་སི་ནང་བཞིན་ཅིག་གི་རྒྱལ་སྲིད་ཅིག་སྐྱོང་ནོག་ཞུ་ནོག། ཀའོ་ང་དང་ཆོས་དང་མ་མཐུན་མཁན་ནི་རྒྱལ་སྲིད་ཅིག་མེན་ནོག། རྒྱལ་པོའི་སྲིད་སྐྱོང་ཅེས་པའང་ཆོས་དང་མཐུན་མཁན་ནི་རྒྱལ་སྲིད་སྐྱོང་མཁན་ནི་རྒྱལ་པོ་ཞིག་བཞུགས་ཏེ་ཡོད་དེ་ནོག། དེའི་ཚེ་རྒྱལ་རིགས་སྨྲ་བ་པོ། རྒྱལ་པོའི་དེ་ན་རྒྱལ་པོ་བའི་རིགས་ཡིན་ཟེར་རིན་འདུག་མཁན། ཀའོ་དཀོན་མཆོག་གསུམ་བླ་མར་བྱེད་པ། དེ་ནས་མ་ནི་ང་དང་པད་ང་དང་དཀོན་མཆོག་གསུམ་ཟེར་ན་མ་དྲག་པོ་ནང་ང་ཅན། དེ་བོ་ལ་དད་པ་ནང་ཡིད་ཆེས་ཡོད་མཁན་ནི་མི་ཞིག། ཀ་བོ་ན་སེ་དོ་ཟེར་ར་ཀྱག་ཞུ་ནོག་ཧེ་ན། སེ་དོ་ཟེར་ཁན་བོ་ནི་སེ་དོ་ཞེས་བྱ་བ་ནི་ཨོ་རི་ཡ་ནི་སྐད་ཀྱི་མིང་སྟེ། སེ་དོ་ཟེར་ཁན་བོ་ཅི་ནོག་ཟེར་ན། ཨོ་རི་ཡ་ནི་ཨུ་རྒྱན་སྐད་དི་མིང་བོ་ལ་སེ་དོ་ཟེར་ཏེ་ཟེར་ར་ནོག། རྒྱ་གར་གྱི་སྐད་དུ་ན་སིག་དྷ་ར། ད་ཏེ་བོ་མེ་ཏོག་ཀ་བོ་ཁྱེར་ཏེ་ན་བོད་སྐད་ལ་བསྒྱུར་ར་ན་ཅིག་ནང་མེ་ཏོག་ཕྲེང་བ་འཛིན་པ་ཟེར་ཁན་ཞིག་ཡོད་དེ་ནོག་ཞུ་ནོག། ད་ཏེ་ཡུལ་བོའི་ནང་སྐྱོད་ད་ལེ་ཨུ་རྒྱན་ཡུལ་བོའི་ནང་ཀ་བོ་རྒྱལ་པོའི་ཏེ་ནེ་ང་དང་ཧ་ཡ་ལི་ལ་ཟེར་ཁན་ནི་རིགས་རྒྱུད་ཨིན་ཁན་ནི་ཕྲུ་གུ་ཞིག། ད་དེ་ལ་སྲས་མཚན་དང་ལྡན་པ་ཁ་མདོག་དཀར་ལ་དམར་བ། ད་དོན་དག་ཨི་བོའི་ཁ་ནེ་ཏེ་བོ་ཧ་གོ་ནོག། གུ་རུ་རིན་པོ་ཆེ་ཁྱེར་ཏེ་ན་རིགས་ཀ་རིགས་པོ་ཨིན་ཀྱག། རྒྱལ་པོའི་རིགས་ཨིན་མོལ་ལ་ནོག། ཨིན་ན་ཟུའང་ང་དང་རིགས་ཟེར་ཁན་བོ་མེད་ཅེས་སྤེ་ར་ཞིག་མེན་ནོག། སྐྱོད་ད། ང་དང་དང་དེ་རིང་སྤྱི་ཚོགས་ཟེར་ན་རིགས་མེད་ཀྱག་རུས་མེད་ཀྱག་ཟེར་ཏེ་ཟེར་འདུག་པ། རིགས་མེད་ཅེས་དང་རུས་མེད་ཁན་ནི་སྤེ་ར་མེན་ཀྱག། རིགས་རུས་ཡོད་དེ་ནོག། རྒྱལ་པོའི་རིགས། བྲམ་ཟེའི་རིགས། དམངས་ཀྱི་རིགས། གདོལ་པའི་རིགས་ཟེར་ཏེ་ཡོང་མི་རུང་བ། སངས་རྒྱས་ཞལ་བཞུགས་པའི་སྐུ་དུས་ལའང་རྗེ་རིགས། བྲམ་ཟེའི་རིགས། དམངས་རིགས། གདོལ་པའི་རིགས་ཟེར་ཏེ་རིགས་བཞི་མ་ཁག་ཅན་ནི་ཚུལ་ལ་ཡོང་ཀྱག། ཏེ་བོ་མ་ཚད་པའི་ཏེ་དུས་ལ་ང་དང་རིགས་རུས་སི་ཁྱད་མ་བཙོག་པོ་ངན་པ། ཀ་བོ་རྒྱལ་པོའི་རིགས་པོ་བཟང་པོ་ཨིན་རྒྱལ་ལ་ཨིན། ཏེ་ནེ་ང་དང་གདོལ་པའི་རིགས་པོ་ཚང་མའི་སང་ཐུ་བ་ཨིན་ཟེར་རེ། ཏེ་ཟུག་ང་དང་རིགས་ཀྱི་ཁྱད་ཡ་པེད་མང་པོ་ཞིག་བཅོས་པ་སང་ན། ཏེ་ནེ་སངས་རྒྱས་སི་གསུང་ཅེས་པོ་ཏེ་བོ་གསུངས་སེ་ནོག། ཨི་རིགས་རུས་སི་ནང་ཁྱད་མ་མང་པོ་ཕེ་རུག་པ་ཁྱེ་ཞེ། ཡོ་ཅང་ཏེ་ཙམ་ཁག་ཅན་ཅིག་མེན་ནོག་གསུངས་སེ་ནོག་སྐྱོད་ད། སྐྱོད་པ་སང་ན་ཁག་ཆེ་ཤོས་པོ་ཏེ་བོ་ནོག། ཁྱེ་ཞ་ཚང་མ་སྐྱིད་པོ་གོ་ཤེས་ཡོད་ན། ཨི་ཙོགས་སེ་ན་ང་དང་གཅིག་ནང་གཅིག་ག་མ་ནེ་མི་མཐུན་ཅེས་སི་སྤེ་ར་ཞིག་བཏང་མ་འདུག་པ། ཁག་ཆེ་ཤོས་པོ་ཁྱེ་ཞའི་མི་ཚེ་ནང་སྐྱིད་པོ་རང་གོ་ཤེས་ཡོད་ན། ཁག་ཆེ་ཤོས་པོ་ཉམས་ལེན་ཅོས་ཤིག་མོལ་ཏེ་ནོག། སྐྱོད་ད། ཆོས་པོ་ལ་ཙམ་ཉན་ཁན་ཁྱེ་ཞའི་ཉམས་ལེན་ཅོ་ཐུབ་པ་ན་ཏེ་ན་བོ་ཁྱེར་ན་ཁྱེ་ཞ་རང་སྐྱིད་པོ་གོ་ཤེས་ནང་སེ་ནེ་སྐྱིད་པོ་ཡོང་ང་ནོག་མོལ་ཏེ་ནོག། སོང་པ་སང་ན་སངས་རྒྱས་སི་རིགས་གཙོ་བོ་མ་ཡིན། རུས་གཙོ་བོ་མ་ཡིན། སྒྲུབ་པ་གཙོ་བོ་ཡིན་གསུངས་པ་ཟེར་ཏེ་འདུག་པ། རིགས་རུས་སི་ཁྱད་པེ་ཅེས་མ་ཁག་ཆེན་མོ་ཞིག་རང་མེན་ནོག་གསུངས་ནོག། ཏེ་མེན་ན་སངས་རྒྱས་སི་རིགས་མེད་ཀྱག་རུས་མེད་ཀྱག་ཟེར་ཏེ་གསུངས་ཏེ་མེད་དེ་ནོག་པ། རིགས་ཡོད་དེ་ནོག། རུས་ཡོད་དེ་ནོག། ཡིན་ནའང་རིགས་རུས་སི་ནང་ང་གལ་ཏེ་ཁྱད་ཕེ་གོ་ཟེར་ན་ཏེ་ནེ་སངས་རྒྱས་སི་ཁྱད་ཅིག་ཕེས་ཏེ་ཡོད་ཁན་ཡོད་དེ་ནོག། ཁྱད་ག་ཟུག་པ་ཕེས་ཏེ་ནོག་ཟེར་ན་ཀ་མི་བོ་ང་དང་ལས་བཟང་པོའི་ཐོག་ག་བསམ་པ་མ་ནེ་བཏང་མེད། སྐྱོད་ད། ཆོས་སི་ནང་ནེ་རིགས་རུས་སི་ཁྱད་ཕེ་ན་ཏེ་ཟུག་ག་ཕེ་གོ་ཟེར་ཀྱག་ཧེ། ཀ་ང་དང་ངན་པའི་ཕྱོགས་ཀྱང་ཀྱང་བསམ་པ་འཁོར་ཏེ་ལས་ངན་ནང་སྡིག་ཅན་ཀྱང་ཚག་འདུག་ཁན་བོ་སངས་རྒྱས་སི་རིགས་ཅན་མེན་མོལ་ནོག་ཏོ། རིགས་ཚང་མའི་ནང་ཐུ་ཤོས་འོ་ཏེ་རིགས་པོ་ཨིན་ཀྱག་ད། དཔེར་ན་ང་དང་དག་ས་ཏེ་བོ་གསུངས་པ་ཟེར་ཏེ་འདུག་པ། ཏེ་བོ་ལ་རིགས་ཆད་པའི་རིགས་ཨིན་མོལ་ཏེ། སངས་རྒྱས་སི་རིགས་སི་ནང་ང་ཐུད་མ་ནེ་མ་ཐུབ་ཁན་ནི་རིགས་ཅིག་ཨིན་མོལ་ཏེ་ནོག་གོ། ད་ཏེ་བོ་ལ་ང་དང་ཏེ་ན་སངས་རྒྱས་ཡོན་ཏན་ཐོས་ཀྱང་དད་པ་ཅུང་ཟད་མེད། སྡིག་པ་ལྷག་པར་སྤྱོད་ལ་འགྱོད་པ་ཅུང་ཟད་མེད། ཁྲེལ་མེད་ངོ་ཚ་མེད་ཅིང་སྙིང་རྗེ་ཅུང་ཟད་མེད། མི་དྲུག་འཛོམས་ན་སངས་རྒྱས་སྐལ་བ་མེད་མོལ་ཏེ་རིགས་ཚང་མའི་ནང་ཐུ་ཤོས་འོ་ཏེ་རིགས་པོ་ཨིན་ཀྱག་ལ། ཅི་ཡ་ཟེར་ན། སངས་རྒྱས་སི་མ་ནེ་སྐུའི་ཡོན་ཏན་གསུང་གི་ཡོན་ཏན་ཐུགས་ཀྱི་ཡོན་ཏན་ཙམ་ཞིག་ང་དང་ཡོན་ཏན་ང་ཅན་ནང་དྲག་པོ་ཡོད་ཀྱག་ཟེར་ཏེ་ཚོར་རད་ནང་། ཁོའི་ནང་དད་པ་མ་ནེ་རྩ་བའི་ཞིག་ཡོང་བ་མེད་ཀྱག་ད། ཏེ་ན་གཙོ་བོ་རང་ངི་མ་ནེ་ཧ་ལས་ཤེས་སི་སྡིག་པ་ཤུགས་ཆེན་མོ་རང་ངི་ཕ་བསད་པ་མ་བསད་པ་དགྲ་བཅོམ་པ་བསད་པ། ཏེ་ནེ་རྒྱལ་བའི་སྐུ་ལ་ངན་སེམས་ཀྱི་ཁྲག་ཕྱུང་བ་དགེ་འདུན་གྱི་དབྱེན་བྱེད་པ་ཟེར་ཏེ་ཏེ་ཟུག་གི་མཚམས་མེད་ལྔ་ཡི་ལས་བསགས་ཏེ་ཡོད་ཁན་ཅིག་ཨིན་ན་ཡང་འགྱོད་པ་མ་ནེ་མ་སྐྱེ་ཁན་ནི་མི། ཏེ་ན་གཙོ་བོ་ང་དང་ཁྲེལ་མེད་ཁན་ནང་ངོ་ཚ་མེད་ཁན། ཁྲེལ་དང་ངོ་ཚ་ཟེར་ཁན་བོ། ཏེ་ན་ང་དང་ཡོན་ཏན་ཅན་ནི་མི་ནང་ཉམས་ལེན་ཡོད་ཁན་ནི་མི་ཡ་གུས་ཞབས་ཡོད་ཁན། ཏེ་ན་ང་དང་རང་ནང་རང་ང་ཏེ་ན་ཀ་བོ་ཁྱེད་དང་སྐྱོན་ལྟ་ཐུབ་ཁན་ཏེ་ཟུག་ཞིག་ག་ཏེ་ན་ང་དང་ཁྲེལ་དང་ངོ་ཚ་ཟེར་ཏེ་ཟེར་ར་ནོག་པ། ད་ཏེ་ཙོགས་ཁྲེལ་མེད་འཇིགས་མེད། ཏེ་ན་ཙོགས་ཁྱེད་དེ་ན་ད་མ་ནེ་སེམས་ཅན་ལ་སྙིང་རྗེ་མ་ནེ་མེད་ཁན་ནི་མི། ད་ཏེ་ཙོགས་སུ་ནི་ན་རིགས་ཚང་མའི་ནང་ཐུ་ཤོས་འོ་ཏེ་རིགས་པོ་ཨིན་མོལ་ལ་ནོག་ད། སྐྱོད་ད། སངས་རྒྱས་སི་ཆོས་སི་ནང་རིགས་གལ་ཏེ་སྐད་ཕེ་གོ་ཤེས་ཡོད་ན་རིགས་ཐུ་ཤོས་པོ་འོ་ཏེ་རིགས་པོ་ཨིན་ཀྱག། ད་རིགས་ཚང་མའི་ནང་རྒྱལ་ཤོས་པོ་ཏེ་ན་ང་དང་ཀ་བོ་བསམ་པ་སེམས་བསྐྱེད་རྒྱ་ཆེན་མོ་ནང་རགས་ཏེ་བྱང་ཆུབ་སེམས་དཔའི་ཉམས་ལེན་ཅོ་ཁན་ནི་རིགས་པོ་བྱང་ཆུབ་སེམས་དཔའི་རིགས་ཞུས་ཏེ། འོ་ད་ཏེ་རིགས་ཚང་མའི་ནང་རྒྱལ་ཤོས་པོ་ཏེ་བོ་ཨིན་ཀྱག་སྐྱོད་ད། གསུངས་པ་དོན་དག་པོ་ཅི་ནང་མེད་ནང་ཏེ་ནང་ད་རིགས་ནང་རུས་ཟེར་ཁན་བོ་ཁྱད་པའི་གོ་ཤེས་ཅན་པོ་ཏེ་ཙམ་ཁག་ཅན་ཅིག་མེན་ནོག་ཟེར་ཏེ་གསུང་ཅེས་ཟེར་ནོག། མ་ནེ་རིགས་མེད་ཀྱག་རུས་མེད་ཀྱག་ཟེར་ཏེ་མེན་ནོག། སངས་རྒྱས་ཤཱཀྱ་ཐུབ་པ་རིགས་ཡོད་ཀྱག་རུས་ཡོད་ཀྱག། དེ་ན་གཙོ་བོ་གུ་རུ་རིན་པོ་ཆེ་ཁྱེར་ཏེ་ན་རིགས་དང་རུས་ཡོད་དེ་ནོག་པ། གུ་རུ་རིན་པོ་ཆེ་རྒྱལ་པོའི་རིགས་ལ་འོ་ལྟམས་ཏེ་ཡིན་པ་སང་ན་རྒྱལ་རིགས་གྱུར་ཏེ་ཡོད་དེ་ནོག། འོ་དེ་སྐྱོད་པ་སང་ད་དེ་ཁག་ཆེན་མོ་ཅིག་ཡིན་ནོག། ད་སོང་པ་སང་ནི་དོན་དག་པོ་ཁྱེར་ཏེ་ན་ད་རྒྱ་གར་སྐད་དེ་ན་ན་སིཀ་དྷ་ར་ཞུ་ཀྱག། གའོ་ང་ཏང་སྐད་དེ་ན་བསྒྱུར་ར་ཅིག་ན་མེ་ཏོག་ཕྲེང་བ་འཛིན་པ་ཟེར་མཁན་པོ་ཁོང་ཆུང་དུས་སུ་སྐབས་ན་ཡོད་མཁན་ནི་མཚན་པོ་ཡིན་ཀྱག་ད། ད་དེ་ནས་དེ་ལ་སྲས་མཚན་དང་ལྡན་པ་ཁ་མདོག་དཀར་ལ་དམར་བ་ཟེར། དེ་ན་མ་ནི་ཆུང་དུས་སི་དུས་ཁོ་རི་ཁ་ཁྱེར་ཏེ་ན་དེ་ཟུག་ཅིག་ཡོད་མོལ་ཏེ་ནོག་ད། མཚན་དང་ལྡན་པ། དེ་ནས་མ་ནི་པད་ང་ཏང་ཡི་ད་མཚན་དང་ལྡན་པ་དེ་ནས་པདྨའི་རིགས་ཅན་ནི་མཚན་དང་ལྡན་པ་ཡིན་ཟེར་ཏེ་གསུངས་པ་ཟེར་ཏེ་འདུག་པ། དེ་ན་གཙོ་བོ་ཁྱེར་ཏེ་ན་ཁ་དོག་དཀར་ལ་དམར་བ། ཁ་དོག་མ་ནི་མདོག་པོ་ལྟ་ན་དཀར་པོ་ཡིན་མཁན་དམར་པོ་ཡིན་མཁན། སྐྱོད་པ་སང་ན་དེ་ནས་དེ་ཙོགས་སེ་ད་ང་ཏང་ཀ་རང་གདོང་ངི་ཟ་ཅིག་གི་ཁ་གདོང་ངི་ཟ་དེ་ནང་ང་དེ་ན་དཀར་པོ་གོ་ཤེས་ཅན་ཡོད་དེ་ནོག། དམར་པོ་གོ་ཤེས་ཅན་ཡོད་དེ་ནོག། དེ་ཚང་མ་ཚང་རིགས་ཡོད་མཁན་མོ་རང་ནོག། སྲིན་ལག་ལ་པདྨའི་རི་མོ་ཡོད་པ་ཟེར་ཏེ། སྐྱོད་ད་ང་ཏང་སྲིན་ལག་སི་ཁ་དེ་ན་པདྨའི་རི་མོ་ཡོད་མོ་རང་ནོག། ད་ང་ཏང་མཛུ་གུ་ཙོགས་ཤིག་ཁྱེར་ཏེ་ན་མཛུ་གུ་ལ་ད་དེ་ཡོད་དང་མིང་ཡོད་དང་ཡང་། མཛུབ་མོ་གོང་མོ་སྲིན་ལག། དེ་ནས་ང་ཏང་མཐེབ་སྲིན་ཞུས་ཏེ། མཐེབ་ཆེན་མཛུབ་མོ་གོང་མོ་སྲིན་ལག་མཐེའུ་ཆུང་ཞུ་ནོག་ཡང་ན། ད་འི་སྲིན་ལག་ལ་དེ་ནས་པདྨའི་ཀའོ་ཁྱེར་ཏེ་ན་པདྨའི་རི་མོ་ཡོད་མོ་ལ་ནོག་སྲིན་ལག་སི་ཁ་སྐྱོད་ད་དེ་ཕྲུ་གུ་ཆུན་པའི་ཁ། ཧྲི་མ་སྲིན་ལག་ལ་པདྨའི་རི་མོ་ཡོད་པ། དེ་ན་པདྨ་རྒྱས་པ་ལྟ་བུའི་མིག་དང་མཆུ་སྒྲོ་ཅན། པདྨ་མ་ནི་མེ་ཏོག་པདྨ་ཁ་ཡི་ཟུ་བ་རྒྱས་ཏེ་ཡོང་མཁན་ཙོགས་ལ། མིག་ཚང་མ་མ་ནི་མིག་པད་ཆེན་མོ་ཡོད་མཁན་མོ་ལ་མིག་ཁྲ་བོ་སྒོར་སྒོར་ཡོད་མཁན། དེ་ན་པདྨ་རྒྱས་ཏེ་ཡོད་མཁན་ཙོགས་ལ་ང་ན་ཁ་ཡི་ང་ཏང་མཆུ་ཏོ་ཚང་མ་མ་ནི་སྦོམ་པོ་ཡོད་མཁན་མོ་ལ་ནོག། མཆུ་སྒྲོ་ཅན། དེ་ན་པདྨ་ཨུཏྤལ་ལྕགས་ཀྱུ་ཞགས་པ་ལ་སོགས་པ། ཕྱག་མཚན་དགེ་བའི་ལྟས་དུ་མ་ཡོད་པ་ཅིག་བཙལ་ཏེ། ད་དེ་ནས་ང་ཏང་པདྨ་ཡང་མེ་ཏོག་པདྨའི་རིགས་ཅན་མ་ནི་སྣ་མིན་སྣ་ཚོགས་ཁ་ཅིག་ང་ཏང་ཀྱོགས་ཏེ་ཡོད་མཁན་ཡོང་ང་ནོག། ཁ་ཅིག་སུ་ཞིག་གི་རིགས་མ་ཐང་ས་ཧེ་བསམ་བསམ་ཡོང་ང་ནོག། སོང་པ་དེ་ཙོགས་ཚང་མ་ཁྱེར་ཏེ་ན་དེ་ཙོགས་ཀ་ང་ཏང་མ་ནི་ཧ་ལས་ཤེས་སི་ད་ཕྲུ་གུ་མཛེས་པོ་ཞིག་དེ་ན་ང་ཏང་དེ་ཟུག་གི་རྟགས་མ་ནི་ཀའོ་དེ་ཡུལ་ལས་ནང་མེ་ཏོག་པདྨ་ཧ་ལས་ཤེས་སི་མང་པོ་སྐྱེས་ཏེ་ཡང་ན་དེ་ཟུག་གི་བཞག་སྟེ་ད་ཕྲུ་གུ་ཆུན་ཅིག་སྐྱེས་ཀྱག་མ་ལ་ནོག་ད། དེ་ཕྲུ་གུ་ཆུན་པོ་ལ་ཧེ། འོ་ཡ། ད་དེ་སོང་པ་སང་ནི་དེ་ཟུག་གི་རྟགས་མཚན་མང་པོ་ཞིག་ན་མཉམ་པོ་ཕྲུ་གུ་ཞིག་སྐྱེས་པ་སང་། བཙས་སྟོན་ལ་སོགས་པ་ཆེར་བྱ། ད་ཕྲུ་གུ་སྐྱེས་ཙ་ན་ཡང་དེ་ནས་མ་ནི་ད་ཅི་ལོ་ལགས་ས་ང་ཏང་ཨ་ཟུག་ཟེར་ན་སྐྱེས་སྐར་རྩིས་ཟེར་ན་ནོག་ཡ་ལེ། སྐྱེས་སྐར་མ་དྲག་པོ་རྩིས་ཀྱག་ཟེར་ན་ནོག་ད་དེ་དུས་ལ། ད་མ་ནི་ཡིན་ནོག་པ་ལྟས་མ་ནི་ཁྱད་པར་ཅན་ཅིག་ན་མཉམ་པོ་ཕྲུ་གུ་རྒྱལ་པོ་ཁྱེར་ཏེ་ན་སྲས་ལྟམས་ས་ཅིག་ནང་དེ་ནས་རྒྱལ་པོའི་ཀའོ་ཁྱེར་ཏེ་ན་འབངས་འཁོར་གཡོག་ཙམ་ཅིག་ཡོད་ནང་དེ་ཚང་མ་འཛོམས། བློན་པོ་ཚང་མ་འཛོམས། བློན་མོ་ཚང་མ་འཛོམས། བཙུན་མོ་ཚང་མ་འཛོམས་ཏེ་ཚང་མས་དེ་ནས་ང་ཏང་གླུ་བཏང་ཅེས་གར་འཁྲབ་ཅེས། ཡ་དེ་ནས་ང་ཏང་སློང་མོ་ལ་ཟས་དེ་ནས་མ་ནི་རྒྱ་ཆེན་མོ་བྱིན་ཅེས། སྦྱིན་པ་བཏང་ཅེས། ཡ་དེ་ནས་ང་ཏང་སུ་ཚང་མ་ཀའོ་ཁྱེར་ཏེ་ན་ཐད་པོ་ནང་དཀའ་མོ་ཆ་བཅུག་ཅེས་ཅན་ནི་དེ་ཟུག་གི་ང་ཏང་མ་སྐྱེས་སྐར་པོ་མ་དྲག་པོ་ང་ཅན་རྩིས་ཀྱག་ཞུ་ནོག་ད། མདང་དེ་རིང་ང་ཏང་མི་གུན་ནི་ཅོ་ཁན་ཙོགས་ཤིག་གི་མ་ནི་མེན་ཀྱག་ད། དེ་དུས་ལ་ཨིན་ལུགས་ཚུལ་དང་ཆོས་དང་མཐུན་ཏེ་ཡོད་ཁན་ཅིག། འོ་ད་དེ་ཙོགས་སྐྱེས་སྐར་རིགས་རྩིས་ཀྱག་ཞུ་ད་ལེ། ཨིན་ན་ཟུའང་ང་ཏང་སྐྱེས་སྐར་རྩི་ཅེས་སི་ཚིར་ཀ་ཚང་མ་རྒྱ་གར་ཡུལ་ནེ་ཕྱི་རྒྱལ་ཡུལ་ནེ་དེ་ནེ་དེ་ཟུག་གི་དར་ཏེ་ཡོང་ཟེར་ནོག་པ། ང་ཏང་ལགས་པས་ན་སྔན་མ་ཙོགས་ཤིག་ནེ་སྐྱེས་སྐར་རྩི་ཅེས་སི་ཁྲིམས་ཤིག་ཅང་མེད་འགྲོ་པ་ད། མདང་དེ་རིང་ཡང་དེ་ནེ་ང་ཏང་སྐྱེས་སྐར་རྩི་ཅེས་སི་ཁྲིམས་ནང་དེ་ཟུག་མང་པོ་མང་པོ་ད་ཕི་ལོག་གི་མི་མང་པོ་ན་མཉམ་པོ་འབྲེལ་གྱུར། དེ་ནེ་ང་ཏང་ཕི་ལོག་གི་མི་ཅོ་ཐང་ཅོ་ལུགས་མང་པོ་ཅིག་འཇའ་རིན་ཡོངས་པ་སང་ན་ང་ཏང་ངོ་ནེ་སང་ད་སྐྱེས་སྐར་ཅིག་རྩི་ཡ་ནོག། འོ་དེ་ཙོགས་མང་པོ་ཅིག་ཅོ་ནོག་པ། སོང་པ་སང་ན་ད་དེ་དུས་ལ་དེ་ནེ་རྒྱལ་པོ་ནེ་ཕྲུ་གུ་ཁྱེར་ཏེ་ན་ཕྲུ་གུ་མ་ནེ་ཁོ་རང་རྟགས་ཁྱད་པར་ཅན་མ་ནེ་མི་འདྲ་ཞིག་རྟགས་དང་མཚན་མ་ཅན་ནི་ཕྲུ་གུ་ཞིག་འབྱོར་པ་སང་ན་ད་ན་དེ་བོ་ལ་ང་ཏང་སྐྱེས་སྟོན་ནང་མ་རྒྱ་ཆེན་ན་ཏང་མཛད་ཀྱག་ཞུ་ཀྱག། དེ་ནེ་བྲམ་ཟེ་རྣམས་ཀྱིས་དེ་བརྟགས་པས། ད་དེ་དུས་ལ་དེ་ནེ་རྒྱལ་པོའི་ད་ང་ཏང་དེ་ཡུལ་ལི་ནང་ཨུ་རྒྱན་ཡུལ་ལི་ནང་དེ་ནེ་བྲམ་ཟེ་མང་པོ་ཡོད་དེ་ནོག་པ། དག་ས་ང་ཏང་ཆོས་ཅོ་ཁན་ནི་རིགས་ཞུ་ནོག། རྒྱ་གར་རི་ང་ཏང་དེ་དག་ས་ང་ཏང་ས་དུ་ཟེར་ཙོགས་སུ་ཡོང་མི་ནོག། འོ་དེ་ཙོགས་ཀྱི་ཆོས་ཅོ་ཁན་ནི་རིགས། མོ་བཏབ་ཁན་ནི་རིགས། དེ་ན་ང་དང་མངོན་མཁྱེན་ཡོད་མཁན་ནི་རིགས་དེ་ཟུག་མ་མང་པོ་ཡོད་པ་སང་ན་བྲམ་ཟེ་རྣམས་ཀྱིས་ལྟས་པ། ད་ཡི་ཕྲུ་གུ་ཀ་ཟུག་ཞིག་ནོག་མ་ནི་ཡི་ཕྲུ་གུ་དང་སྐྱེས་ཙ་ན་མ་ནི་མི་འདྲ་ཞིག་ན་མཉམ་པོ་ལྟས་དང་མཚན་མ། འོ་ཡ། མང་པོ་ཞིག་ན་མཉམ་པོ་སྐྱེས་ཏེ་སོང་པ་སང་ན། ད་ཡི་ཕྲུ་གུ་ལ་ཁྱད་ཅིག་འདུག་ང་དང་བརྟག་དཔྱད་ཅིག་ཅོ་དགོས་སོག་ཟེར་རེད། དེ་ནས་དེ་དུས་ལ་བྲམ་ཟེ་ཚང་མ་འབོད་དེ་ཁྱོངས་སེ་ད་བརྟག་དཔྱད་ཅོ་ཅུག་ཀྱག་མོལ་ལ་ཀྱག། ད་བརྟག་དཔྱད་ཅོ་ཅིག་ན་མཉམ་པོ། འགའ་ཞིག་གིས་རྒྱལ་སྲིད་བྱེད་པར་ལུང་བསྟན། བྲམ་ཟེ་ཁ་ཅིག་གི་མོལ་ལ་ཀྱག་ད་ཁོང་མ་ནི་རྒྱལ་སྲིད་དེ་ནང་ནས་སྐྱོང་མཁན་རྒྱལ་སྲིད་སྐྱོང་མཁན་ཀའོ་རྒྱལ་པོ་དེ་ནས་ཧ་ཡ་ལི་ལ་ཉེ་རང་རང་ངི་རྒྱལ་པོའི་རྒྱལ་རྒྱུད་སྐྱོང་མཁན་དེ་ཟུག་མ་ནི་ངད་ཅན་མ་དྲག་པོ་ཞིག་ཡོང་ཅེས་འདུག་མོལ་ལ་ཀྱག་ཁ་ཅིག་ནི། འགའ་ཞིག་གིས་ཁམས་ཀྱི་རྒྱལ་ཕྲན་བྱེད་པར་ལུང་བསྟན། ད་ཁ་ཅིག་གིས་ཁྱེར་ཏེ་ན་ཡང་ཨིན་ན་རྒྱལ་ཁབ་རང་མེན་པ་ཡང་རྒྱལ་ཁམས་སོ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 འི་ནང་ཁུ་རྒྱལ་ཁབ་ཆུང་ཆུང་གུན་ནི་ནང་ཁོང་རྒྱལ་པོ་ཆེན་མོ་འགྱུར་ཅེས་ཅན་འོ་དེ་ཟུག་དེ་ནི་རྒྱལ་པོའི་ང་དང་ལས་ཀ་ཟུག་ཞིག་ཡིན་མིན་དེ་ནང་བཞིན་སྲིད་སྐྱོང་ཅེས་ཅན་དྲག་པོ་ངད་ཅན་འགྱུར་ཅེས་འདུག་ཟེར་མཁན་ཡང་ཀྱག་ཞུ། ཁ་ཅིག་གིས་ནི་དུར་ཁྲོད་ན་གནས་ཤིང་། རིགས་ཉམས་པར་བྱེད་པར་ལུང་བསྟན། ད་ཁ་ཅིག་རེ་མ་ནི་ད་ཡུལ་མ་ནི་ཅི་ལོ་ང་དང་དུར་ཁྲོད་རྐྱང་རྐྱང་འདུག་མཁན་ཅིག་ནང་། ད་ན་མ་ནི་ཚང་མའི་སང་མ་ང་དང་ལྟ་ནང་མ་ནི་མི་འདྲ་རིགས་རྐྱང་ཅན་འདུག་མཁན་དེ་ཟུག་ཞིག་འགྱུར་ཅེས་ཡིན་ཅེས་འདུག་མོལ་ལ་ཀྱག་ད། དེ་ལྟར་སོང་པ་སང་ནི་བཟང་ངན་མ་ངེས་པ་སྣ་ཚོགས་པར་ལུང་སྟོན་པ་ལས། ད་མ་ནི་ཨི་ཁ་ནི་རྒྱལ་ལ་འགྱུར་ཅེས་འདུག་ཟེར་མཁན་ནང་ཡོང་ཀྱག། དེ་ཙམ་རྒྱལ་ལ་རིགས་འགྱུར་ཅེས་མི་རུག་མ་ནི་ཨི་མ་ནི་མི་འདྲ་རིགས་རྐྱང་ཅན་འདུག་མཁན་ཡོང་ཅེས་འདུག་ཟེར་མཁན་ནང་ཡོང་ཀྱག་མོལ་ལ་ནོག་སོང་ཨ། སྐྱོད་པ་སང་ན་མ་ནི་ཨི་ནང་ང་མ་མ་མཐུན་པ་མང་པོ་ཞིག་ཡོང་ཀྱག་ཞུ་ནོག། དེ་ལུང་བསྟན་བཏང་མཁན་ནི་ནང་ཧེ་བརྟག་དཔྱད་ཅོ་མཁན་གུན་ནི་ནང་དེ་ཟུག་སྣ་མིན་སྣ་ཚོགས་ཤིག་ཡོང་ཀྱག། གཅིག་ཏུ་མ་ངེས་པ་ལ། ད་ཚང་མ་ཙོགས་ཤིག་མ་ནི་མ་བབས་ཀྱག་པ། སོ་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 རིག་མ་ནི་བབས་ཡིན་ཡོང་ཀྱག་པ། ཡིན་ནའང་འོན་ཀྱང་ཐམས་ཅད་མཐུན་པར་གཞན་གྱིས་ཐོབ་པར་དཀའ་བ་ལུང་བསྟན་ཏོ་གསུངས་ཏེ། ད་ཚང་མའི་ཙོགས་མཐུན་ཅེས་ཅན་པོ་དེའུ་ཡོང་ཀྱག་མོལ་ལ་ནོག། ཀ་བོ་ཁྱེར་ཏེ་ན་སུ་སང་མ་ནི་ཅི་ལོ་ང་དང་འགྲན་ཐུབ་ཅེས་མེད་མཁན་ཅིག་ཡོང་ཅེས་འདུག་ཟེར་མཁན་པོ་ཚང་མའི་ཁ་མཐུན་ཅིག་འགྱུར་རེ། ཡ་ད་མ་ནི་ཨི་ད་མ་ངད་ཅན་མ་ནི་སུ་སང་མ་ནི་ང་དང་ལོ་ཅེས་མི་རུག། དེ་ཟུག་དྲག་པོ་ངད་ཅན་ཅིག་ཅི་བ་སང་ཡོང་ཅེས་འདུག་ཟེར་མཁན་པོ། དེ་ན་ད་ཚང་མའི་ཁ་མཐུན་ཙོགས་སུ་འགྱུར་ཏེ་ནོག་མོལ་ཏེ་ནོག་སྐྱོད་ད་ལེ། འོ་ཡ། དེར་ལེགས་པར་སྦྱངས་པའི་རྣལ་འབྱོར་པ་ཞིག་འབྱུང་བ་ལ་དྲིས་པས། ད་དེ་ཁ་ནི་ཡང་མ་ནི་བ་ང་དང་རྣལ་འབྱོར་པ་ཞིག་ཡོང་ཀྱག་མོལ་ལ་ནོག། ཁའོ་སྒོམ་སྒྲུབ་པ་ཉམས་ལེན་ཅོ་མཁན་རྣལ་འབྱོར་པ་ཟེར་མཁན་པོ་ཆོས་ཉིད་རྣལ་མའི་དོན་ལ་སེམས་རྩེ་གཅིག་ཏུ་སྦྱོར་བ་ན་རྣལ་འབྱོར་ཟེར་ཏེ་གསུངས་པ་ནོག་པ། ད་སེམས་མེད་མ་ནི་ང་དང་ཏིང་ངེ་འཛིན་ནི་སྒོམ་རྐྱང་རྐྱང་ཉམས་ལེན་ཅོ་འདུག་མཁན་ནི་མ་མངོན་མཁྱེན་ཡོད་མཁན། དེ་ཙོགས་ང་དང་ཡོན་ཏན་མ་དྲག་པོ་ཅན་ནི་རྣལ་འབྱོར་པ་ཅིག་གི་ཡོད་པ་སང་ན་དེ་ནི་ཁོང་ཡོང་བ་ཅིག་ནང་ཁོང་ང་དེའུ་དྲིས་པ་སང་ན་མོལ་ལ་ནོག། འདི་ནི་གསང་སྔགས་ཀྱི་སྒྲུབ་པ་པོ་མཆོག་ཏུ་གྱུར་ཅིང་། ད་ཁོང་ཁྱེར་ཏེ་ན་མ་ནི་གསང་སྔགས་ཀྱི་ནང་ནས་པད་ཉམས་ལེན་ཅོ་མཁན་ནི་ནང་ནས་ན་ཚ་ཐོན་པའི་ནང་ཉམས་ལེན་ཅོ་མཁན་ཅིག་ཡིན་མཁན། པདྨའི་རིགས་ཀྱི་མཚན་ཉིད་ཐམས་ཅད་ཚང་བ་མོལ་ལ་ནོག་པ། པདྨའི་རིགས་ཀྱི་མཚན་ཉིད་ཐམས་ཅད་ཚང་བ་ཞུ་ན་མཉམ་པོ་པདྨའི་རིགས་ཅན་ཟེར་མཁན་པོ་དག་ས་ང་དང་དེའུ་ན་གསུང་བ་མཛད་ད་ནོག་པ། སྔགས་སི་ཉམས་ལེན་ནི་ཐོག་པའི་ཁ་ནི་རིགས་སོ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 ་ནི་ཕེ་ན་མཉམ་པོ་པདྨའི་རིགས་ཟེར་ཏེ་ཕེ་ནོག། ད་ཁོང་པདྨའི་རིགས་ཡིན་མཁན་ནི་མཚན་ཉིད་ཚང་མ་ཚང་སེ་འདུག་མོལ་ལ་ཀྱག་ཞུ་ད། པདྨའི་རིགས་ཀྱི་མཚན་ཉིད་ཚང་ཅེས་པོ་ལ་ག་ཙོགས་ཤིག་ཡོང་ཀྱག་ཟེར་ན། དེ་ནི་དག་ས་དེའི་རྒྱུད་སྡེ་ཀུན་ནི་ནང་དེའུ་གསུང་བ་མཛད་དེ་འདུག་པ་ལེ། པདྨའི་རིགས་སུ་གང་འདོད་པ། བྱད་ནི་ཟླུམ་ཞིང་ཤ་མདོག་སྨུག་གསུངས་ཏེ། པདྨའི་རིགས་ལ་ག་ཟུག་ཞིག་ཡིན་ནའང་དེའུ་ཁྱེར་ཏེ་ན་གདོང་ཁྱེར་ཏེ་ན་ཙ་པིག་ཞིག་སྒོར་སྒོར་ར་ཡོད་མཁན་ཙོགས་ལ། ཤ་མདོག་ཚང་མ་སྨུག་པོ་ཡིན་མཁན། ད་རིང་ང་དང་དཀར་ལ་དམར་བ་ཟེར་ཏེ་ཞིག་ཡོང་འདུག་པ། འོ་དེ་ཙོགས་ཡོད་ཀྱག་རེད། དེ་ན་སྐད་ཕྲ་ཡིད་དུ་འོང་སྨྲ་ཞིང་། སྐད་མ་ནི་ཕྲ་མོ་ཡོད་མཁན། སྐད་ཚང་མ་མ་ནི་སྙན་པོ། དེ་སྐད་མ་ནི་ང་དང་སུ་ཞིག་གི་རྣམ་ཅོག་ན་ཚོར་ནའང་ཉན་ན་འདོད་པ་ཡོད་མཁན་ལེབ་ཅེས་སི་དེ་ཟུག་སྐད་བདེ་མོ་ཞུ་ནོག། དེ་མ་ཚད་པའི་གཟུགས་དང་བོངས་ནི་ཆུང་ཞིང་སྦོམ་ཟེར་ཏེ། སྐུ་གཟུགས་ནང་དེ་ཚང་མ་ཙ་པིག་ཞིག་ཆུང་ཡོད་ཀྱག་པ་ཡིན་ནའང་དེ་ནི་ང་དང་སྐུ་གཟུགས་རྒྱགས་པ་ཙོགས་ཡོད་མཁན། ཡིད་དུ་འོང་ཞིང་ཆགས་པ་སྐྱེ། ད་ ད་གཟུགས་པོ་ཁོ་རང་མ་ནེ་ཡིད་དུ་ཡོང་ཅེས་ཅན་ནི་གཟུགས་སུ་ཡོད་པ་སང་སུ་ཚང་མས་བལྟས་ན་ཐད་ཅེས་ཅན་ནི་གཟུགས་སུ་ཡོད་ཞུ་ནོག། ཏེ་ནེ་སྐྲ་ཡི་མདོག་སེར་ལི་ལ་འཇམ། སྐྲ་ཡི་མདོག་ཚང་མ་སེར་པོ་ཡིན་ཁན་ནང་པད་འཇམ་པོ་ཡིན་ཁན་ནང་འོ་ཏེ་ཙོགས་ཡོད་དེ་མོལ་ཏེ། སེན་མོའི་མདོག་ཀྱང་དམར་བ་དམར་ལ་མདངས། སེན་མོ་ཚང་མ་ལ་དམར་པོ་ཡིན་ཁན་ལ་མདངས་ཆགས་ཏེ་ཞུ་ནོག། ང་ཏང་ཚང་མ་ཏེ་ནང་ཀོ་མ་ནེ་མདངས་པོ་ཅོ་དགོས་ས་ནོག་པ། ཏེ་ཟུག་མ་ནེ་མེད་ཁན་ནི་རང་བཞིན་ལ་ཡོད་མོལ་ལ་ཀྱག་སོང་། སྨིན་མཚམས་བར་ཡང་མ་ཆོད་དོ། ད་སྨིན་མཚམས་གཉིས་ཀ་ན་བར་མ་ནེ་མ་ཆད་ད། ཨི་དཀྱིལ་མ་འོ་ན་མ་ནེ་བར་མ་ནེ་མེད་པ་དཀྱིལ་ལ་ན་མ་བདེ་མོ། ཏེ་ནེ་སེན་མོའི་མདོག་ཀྱང་དམར་ལ་མདངས། སྨིན་མཚམས་བར་ཡང་མ་ཆད་དོ། ལོ་ནི་15ཉིད་ལོན་པ། པདྨའི་མཚན་ཉིད་ཡིན་པར་འདོད། ཏེ་ནེ་ལོ་15ཙོགས་ལ་ཏེ་ནེ་མ་ཕྲུ་གུ་གཞོན་ཆ་ཅན་ཏེ་ཟུག་བདེ་མོ་ཞིག་ཡོད་པ་སང་ན། ཏེ་ནེ་ཁོང་པདྨའི་རིགས་ཀྱི་མཚན་ཉིད་ཚང་མ་ཚང་སྟེ་འདུག་ཞུ་ཡོད་ཀྱག་ད། འོ་ཏེ་སུའི་ལུང་བསྟན་ཀྱག་ཞུ་ན། ད་རེས་ཏེ་ང་ཏང་མངོན་མཁྱེན་ཅན་ཉམས་ལེན་མ་ན་ཚ་དྲག་པོ་ཡོད་ཁན་འོ་ཏེ་ང་ཏང་རྣལ་འབྱོར་པ་ཞིག་ཡོད་དེ་ནོག་པ། ཁོང་འོ་ཏེ་མོལ་ཀྱག་ཞུ་ནོག་ད། ཚང་བས་ན་འོད་དཔག་མེད་ཀྱིས་བྱིན་གྱིས་རློབ་པར་འགྱུར་རོ། ད་ཏེ་འོང་ཏེ་ནེ་སངས་རྒྱས་འོད་དཔག་མེད་དེ་བྱིན་རླབས་ཅོ་ཚར་ཁན་ཅིག་འགྱུར་ཡིན་ཞུ་ཡོད་ཀྱག་ད། དེའི་ཕྱིར་འདིའི་མིང་ནི་པདྨ་ཨ་བྷ་ཝ་ཟེར་ཏེ། ད་ཏེ་སོང་པ་སང་ན་ཁོང་ངི་མིང་ང་པདྨ་ཨ་བྷ་ཝ་སི་ཟེར་ཀྱག་ཡ། གོ་མ་རང་ཁོང་པདྨ་ཨ་བྷ་ཝ་སི། ད་ཏེའོ་མཚམས་སྦྱར་བའི་པདྨ་བྷ་ཝ། པདྨ་བྷ་ཝ་སི། ད་ཏེའོ་མཚམས་སྦྱར་ཟེར་ན་ད་རེས་པདྨ་ཨ་བྷ་ཝ་སི་ཟེར་ཁན་པའི་ནང་ཀ་བོ་ཁྱེར་ཏེ་ན་ད་ང་ཏང་བསྡུས་ཏེ་བདེ་མོ་ཅོས་ཏེ་ཧ་གོ་ཅེས་སི་ཕི་ཡ། དཔེར་ན་ང་ཏང་དག་ས་མིང་ཁ་ཅིག་བསྟན་འཛིན་ཟེར་ཁན་གུན་ལ་ང་ཏང་མིང་ཅི་ལོ་བསྡུས་ཏེ་ཟེར་ར་མིན་ནོག། འོ་ཏེ་ཙོགས་ཟེར་ན་ད། ཏེ་ནེ་པདྨ་བྷ་ཝ་སི་ཟེར་ཁན་པོ་ཏེའོ་མིང་པོ་ཏེ་ནེ་ཏེའོ་ཡུ་པདྨའི་རིགས་ཅན་ཡིན་ཁན་པའི་བཞག་སེ་ཏེ་མིང་པོ་ཐོགས་ཤིག་ཞེས་ཟེར་བ། ད་ཁྱོད་རང་ཨི་ཙོགས་དེ་རིང་ནེ་ཕར་ལ་ཨི་ཕྲུ་གུ་ལ་ཅི་ལོ་པདྨ་བྷ་ཝ་སི་ཟེར་ཁན་པོ་མིང་པོ་ཐོགས་མོལ་ཀྱག་ཏེ་རྣལ་འབྱོར་པས་ཤོད་ད་ལེ། འོ་ཡ། ད་ཏེ་ཁ་ནེ་ཏེ་ན་ཁྱེའུ་དེ་ཆེར་སྐྱེས་ཙམ་ན། ད་ང་ཏང་ལོ་འགྲིག་ཙམ་ཆེན་མོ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 ་ཆ་ཅིག་པ་ནེ་ཡི་གེ་དང་བརྡ་སྤྲོད་པ་དང་རྟོག་གེ་དང་སྨན་དཔྱད་དང་བཟོ་གནས་རྣམས་དང་བརྟག་པ་བརྒྱད་ལ་སོགས་པའི་རིག་གནས་ཕྲ་མོ་ཐམས་ཅད་ལ་ཚེགས་མེད་པར་བློ་གྲོས་སྦྱངས་པར་གྱུར་ཅིང་། ད་ཁོང་མ་ནེ་ཆུང་དུས་ལ་སློབ་སྦྱོང་མ་དྲག་པོ་ཅོས་ཀྱག་མོལ་ལ་ནོག་ད། གུ་རུ་རིན་པོ་ཆེ་ཟེར་ནེ་གོ་མ་ནང་ཁོ་རང་མ་ནེ་ཁྲི་ཁ་འདུག་སྟེ་མ་བཞུགས་ཀྱག། འོ་ཏེ་ང་ཏང་ཧ་གོ་དགོས་ཤེས་ཀྱག་ཨེ། གུ་རུ་རིན་པོ་ཆེ་ནོག་ཟེར་ཏེ་གོ་མ་ནེ་ཁྲི་ཁ་འདུག་སྟེ་ཁན་ཅིག་མེན་ནོག། གུ་རུ་རིན་པོ་ཆེ་ནང་མ་སློབ་སྦྱོང་མ་དྲག་པོ་ཅོས་ཀྱག་གོ་མ། ད་ཏེ་མ་ཁག་ཆེན་མོ་ཀྱག་ང་ཏང་། འགྲིག་ཙམ་ཆེན་མོ་ཆ་ན་མཉམ་པོ་ཅི་ཅོས་ཀྱག་ལོ། གོ་མ་ང་ཏང་ཡི་གེ་རྒྱལ་ལ་ཅོས་ཏེ་ཡི་གེ་ལབས་ཀྱག་ལོ། ཏེ་ནེ་བརྡ་སྤྲོད་ཚང་མ་ལབས་ཀྱག་ལོ། རང་སྐད་ཚང་མ་མོལ་ཏེ་ནོག་ད། རང་སྐད་བརྡ་སྤྲོད་པའི་སྐད། རང་རང་སོ་སོའི་ཏེ་ནེ་ཡི་གེ་རང་གི་ཡི་གེ་རང་གི་སྐད་ཏེ་ཚང་མ་བདེ་མོ་ཅོས་ཏེ་སྦྱངས་ཏེ་རྒྱལ་ལ་ཅོས་ཏེ་ཧ་གོ་བཅུག་སྟེ་ཏེ་བོ་ལ་ཏེ་ནེ་ང་ཏང་སྒྲ་རིག་པ་ཟེར་ཁན་པོ་ནོག་ད། སྐད་དེ་ན་ནང་ཏེ་དུས་ལ་ཏེ་ནེ་རྒྱ་གར་རི་ནང་སྐད་ལེགས་སྦྱར་སྐད་ཚང་མ་ཡོད་དེ་ནོག། པཱ་ལིའི་སྐད་ཚང་མ་ཡོད་དེ་ནོག། ཏེ་ཙོགས་སེ་ཏེ་ནེ་ང་ཏང་སྒྲ་རིག་པའི་ལེགས་སྦྱར་སྐད་དེ་ན་ཡོད་ཁན་ནི་ཏེ་ནེ་སྒྲ་ཡི་དབྱངས་ནང་འགྱུར་ནང་ཏེ་ཚང་མ་མ་མང་པོའི་ནང་མང་པོ་ང་ཏང་ཟབ་པའི་ནང་ཟབ་པོ་གཏིང་རིང་མོའི་ནང་ང་སློབ་སྦྱོང་ཅོ་ཅེས་ཅན་ནི་རིགས་ཚང་མ་ཏེ་ནེ་ཁོང་སྦྱངས་ཟེར་ཀྱག་ཞུ་ནོག། ཏེ་བོ་སྒྲ་རིག་པ་ཟེར་ཁན་པོ་ཀྱག་ཅིག། ཏེ་ནེ་རྟོག་གེ་ཟེར་ཁན་པོ་ཚད་མ་རིག་པ་ནོག། ང་ཏང་རྟགས་རྒྱུ་མཚན་བཤད་དེ་ཨི་བོ་མེན་ནོག་པ་ཅི་ཡ་ཟེར་ན་ཨི་ཟུག་གི་ནོག་པ་ཟེར་ཏེ་རྒྱུ་མཚན་བཤད་དེ། ཏེ་ནེ་ང་ཏང་རིག་པ་ཚང་མ་གཏན་ཚིགས་ཀྱི་ལམ་ནེ་རྟགས་དང་གཏན་ཚིགས་སི་ལམ་མི་ཁ་ནེ་རིག་པ་སྦྱང་ཅེས། དཔེར་ན་ང་ཏང་དག་ས་ང་ཏང་རྩོད་པ་སྦྱང་ཅེས་ཅན་ཡོད་མི་ར་ཏེ་ཚང་མ་ཅི་ནོག་ཟེར་ན་ཤེས་ཡོན་སློབ་སྦྱོང་ནོག། འོ་ཏེ་སོང་པ་སང་ན་རྟོག་གེ་དང་ཞུ་ཟེར་ཏེ་ནེ་ཚད་མ་རིག་པ། ཏེ་ནེ་སྨན་དཔྱད་དང་ཞུ་ན་མཉམ་པོ་གསོ་བ་རིག་པ་ཡིན། ཏེ་མ་ཚད་པའི་ཏེ་ནེ་ང་ཏང་སྨན་ནི་རིགས་ཚང་མ་རྒྱལ་ལ་ཅོས་ཏེ་སྦྱངས་ཟེར་ཀྱག་ཞུ་ནོག། གསོ་བ་རིག་པ་སྨན་ནི་སློབ་སྦྱོང་། བཟོ་གནས་རྣམས་དང་ཟེར་ར་འགྲོ་བ། ད་རུང་ང་ཏང་བཟོ་རིག་པ། བཟོ་རིག་པ་འོ་ལང་ཏེ་ཟུག་རྒྱལ་ལ་སྦྱངས་ཟེར་ཏེ་སོང་པ་སང་ནེ་དོན་དག་པོ་ཏེ་ནེ་ཁོང་ང་ཏེ་ནེ་ཏེ་ཙོགས་སི་སྒྲ་རིག་པ། ཚད་མ་རིག་པ། བཟོ་རིག་པ། གསོ་བ་རིག་པ། ནང་དོན་རིག་པ། བརྟག་པ་བརྒྱད་ཟེར་ཁན་བོ་ཨིན་ན་ཟུག་ང་ཏང་འགྲེལ་བཤད་སོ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 ་ནེ་ཅོ་ཅེས་ཡོད་དེ་འདུག་པ། ཨིན་ན་ཡང་ད་དོན་དག་པོ་ནང་དོན་རིག་པ་ནང་འབྲེལ་ཡོད་ཁན་ནི་འོ་ད་ཏེ་ཚང་མ་ང་ཏང་སྦྱངས་ཟེར་ཀྱག་ཟེར་ཏེ་ཞུ་ནོག་ལ་སོགས་པ་རིག་པ་གནས་ཕྲ་མོ་ཆུང་ཆུང་ཅིག་གི་ནང་ཏེ་ཚང་མ་མཁྱེན་ན་ཀྱག་ཞུ་ནོག་ད། ཏེ་ཟུག་གི་ཁོང་ཁྱེར་ཏེ་ན་ཚེགས་མེད་པར་བློ་གྲོས་སྦྱང་བར་གྱུར་ཅིང་ཞུ་ན་མཉམ་པོ་ང་ཏང་སྦྱངས་ཟེར་ན་མ་དཀའ་ངལ་ཆེན་མོ་བར་དོ་མང་པོ་ཐོང་ནོག་པ། ད་དེ་ཙོགས་མ་ནེ་མེད་པ་དཀའ་ལས་བར་དོ་དེ་ཟུག་ཆེན་མོ་ཞིག་མེད་པ་ལ་མ་ལ་མོ་ན་མཉམ་པོ་འོ་དེ་ཙོགས་སྦྱང་ཐུབ་སེ་བློ་གྲོས་མ་ཤུགས་ཆེན་མོ་ཅན་ཅིག་འགྱུར་ཀྱག་ཞུ་ནོག། ད་དེའི་སྟེང་ནེ་ཁྱེར་ཏེ་ན་ཁྱང་རག་ཁྱ་ཞེས་བྱ་བའི་གྲོང་ཁྱེར་ཞིག་གི་གཙུག་ལག་ཁང་དུ། ཡུལ་ལི་མིང་པོ་ལ་ཁྱང་རག་ཁྱ་ཞུ་ཡོད་ཀྱག། དེ་ཡུལ་ལི་ནང་ང་དེ་ནེ་ང་ཏང་འདུ་ཁང་གཙུག་ལག་ཁང་ཆེན་མོ་ཞིག་ད་གཙུག་ལག་ཁང་ཞིག་ཡོད་པ་སང་དེ་བའི་གཙུག་ལག་ཁང་པའི་ནང་དགེ་སློང་ཞིག་ཀྱག་ཀ་བོ་འདུལ་བ་འཛིན་པ་ཞིག་ལ་སྐྱབས་སུ་འགྲོ་བ། དགེ་སློང་ཅིག་བཞུགས་སེ་ཡོད་ཀྱག་ནོག། དེ་འདུ་ཁང་པའི་ནང་ཡ་དེ་དགོན་པ་པའི་ནང་དགེ་སློང་ཅིག་བཞུགས་སེ་ཡོད་པ་སང་ནེ་དེ་དགེ་སློང་པོ་ལ་ཁོང་སྐྱབས་འགྲོ་སྡོམ་པ་སྐྱབས་སུ་སོང་སེ་སྐྱབས་འགྲོ་སྡོམ་པ་ནི་ལེན་ཏེ། དེ་ཁ་ནེ་བསླབ་པའི་གཞི་ལྔ་བླངས་སོང་ན་མཉམ་པོ། ད་བསླབ་པའི་གཞི་ལྔ་ཟེར་ཁན་བོ་དགེ་བསྙེན་ནི་སྡོམ་པ་ཚང་མ་དེ་ཁ་ནེ་ནན་ན་མཛད་དེ་ཨིན་མོལ་ལ་ནོག་ཞུ་ད། ཨིན་ན་ཟུའང་དེ་ནེ་དགེ་བསྙེན་ནི་སྡོམ་པ་ཞུ་ན་མཉམ་པོ། ཁྱིམ་པའི་ཕྱོགས་ཀྱི་དེ་ནེ་ཇི་སྲིད་འཚོ་བའི་བར་གྱི་གསོ་སྦྱོང་། ཐར་པའི་ཚུལ་ཁྲིམས། སོ་སོར་ཐར་པའི་ཚུལ་ཁྲིམས། དེ་ནེ་ང་ཏང་དེ་ཙོགས་པོ་སྡོམ་པ་སྲུང་ཁན་བོ་དེ་ནེ་དགེ་བསྙེན་ནི་སྡོམ་པ་ཟེར་ཏེ་ཞུ་ནོག་པ། ད་དོན་དག་པོ་དེ་བོ་ནོག་ག། དགེ་བསྙེན་ནི་སྡོམ་པ་ཟེར་ཁན་བོ་ང་ཏང་ཁྱིམ་པ་མི་གུན་ནི་མི་སྐྱ་གུན་ནི། ང་ཏང་སྡེ་ན་གྲྭ་པའི་སྡེ་ནང་མི་སྐྱའི་སྡེ་ཟེར་ཏེ་ནང་ང་གཉིས་ཟེར་ན་ཕན་ན་མཉམ་པོ་མི་སྐྱ་གུན་ནི་ཞུ་ནོག་ད། མི་སྐྱ་གུན་ནི་ཅི་ཅོ་ཅེས་ནོག་ཟེར་ན་མི་སྐྱའི་ཕྱོགས་ཚང་མ་ནེ་ཙམ་ཅིག་ང་ཏང་མི་ཚེ་འཚོ་ནང་བདེ་བའི་ནང་ང་། དེ་ནེ་རང་ངན་སོང་ང་བསམ་པ་བཏང་སེ་ངན་སོང་ནེ་མི་སྐྱེ་ཅེས། ངན་སོང་ནེ་ཐར་ཅེས། སྐྱེ་ནང་ཐར་ཅེས། འཁོར་བ་ལ་ཡང་བསྐྱར་མི་སྐྱེ་ཅེས། སྐྱེ་ནང་ཐར་ཅེས་སི་ཕི་ཡ། དགེ་བ་དགེ་སྦྱོར་ཅི་ཉན་གང་ཉན་གཟུགས་པོའི་ཁ་ནེ་ཁའི་ཁ་ནེ་སེམས་མའི་ཁ་ནེ་སྲུང་ཨིན་བསམ་སེ་ཅོ་ཨིན་བསམ་ཁན་ནི་བསམ་པ་འཁོར་ཁན་བོ་འོ་དེ་བོ་ད་དེ་ནེ་འཇིག་རྟེན་ཁྱིམ་པའི་ད་དགེ་བསྙེན་ནི་སྡོམ་པ་ཟེར་ཁན་བོ་དེ་ཟུག་ཞིག་ཨིན་དགོས་ས་ཀྱག། ད་དེ་ཙོགས་ཀྱི་དགེ་བསྙེན་ནི་སྡོམ་པ་བོ་ལ་དེ་ནེ་ང་ཏང་བསླབ་པའི་གཞི་ལྔ་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་བསླབ་པའི་གཞི་ལྔ་ཟེར་ཁན་བོ་ཅི་ཨིན་ཀྱག་ཞུ་ན་གོ་མ་སྲོག་མི་གཅོད་པ་ཟེར་ཁན་བོ་ཨིན་ནོག་ཡ། སྲོག་མི་གཅོད་པ་ཟེར་ཁན་བོ་ལ་སྣ་ཁ་མང་པོ་ཡོང་། སྲོག་གཅོད་པ་སྲོག་མི་གཅོད་པ་ཟེར་ཁན་སྲོག་གལ་ཏེ་སྐད་སྲོག་བཅད་ད་ན་སྲོག་བཅད་ཅེས་ཅན་ནི་རྟེན་བོ། རྟེན་ལ་ཁྱད་པར་ཆ་ཀྱག། རྟེན་བོ་ཙམ་ཞིག་ང་ཏང་མ་ནེ་ཡོན་ཏན་ནི་རྟེན་ཅིག། ཕྱག་ཕུལ་མཆོད་འབུལ་ཅོ་སའི་རྟེན་ཅིག། མ་ང་ཅན་ཅིག། དེ་ནེ་ང་ཏང་ཉམས་ལེན་ཡོད་ཁན་ཅིག། ཡོན་ཏན་ཡོད་ཁན་ཅིག། འོ་ཕན་ཐོགས་ཆེན་མོ་ཅན་ཅིག་ཡོད་ན་དེ་ནེ་དེ་བོའི་ཁ་ནེ་སྡིག་པ་ཆེན་མོ་བསགས་ཡོད་མོལ་ལ། ཡ་དེ་ནེ་དེ་བོའི་སང་ང་ཏང་དུད་འགྲོའི་རྟེན་ཙོགས་ཤིག་ཨིན་ན་དུད་འགྲོའི་རྟེན་བོ་མིའི་རྟེན་ཅན་བོའི་སང་དུད་འགྲོའི་རྟེན་བོ་ཙ་པིག་རིག་མང་རིག་ཨིན་ནོག། དེ་མ་ཚད་པའི་དུད་འགྲོའི་ནང་ནེ་ཀྱང་དེ་ནེ་ང་ཏང་ཉི་མ་རེ་རེ་ནང་ཁུ་ཁ་ཅིག་ཁྱེར་ཏེ་ན་ཚེ་མ་ནེ་ང་ཏང་སྐར་མ་ 5, 10 མ་ནེ་ཚེ་མི་འཚོ་ཁན་ནི་དུད་འགྲོ་རིག་ཡོད་དེ་ནོག་པ་སེམས་ཅན། སོང་པ་སང་ནེ་དེ་བོ་ནི་ཁོ་ཁོ་རའི་རྟེན་ནང་རགས་ཏེ་ཡང་སྡིག་པ་ཆེ་ཆུང་གི་ཁ་ཆ་ཅིག་ཁྱད་དུ་ཡོད་དེ་ནོག་པ། དེའི་ནང་ནེ་ད་རྟེན་སྡིག་པ་ཆེ་ཤོས་ཙོགས་པོ་དེ་ནི་ང་ཏང་དགེ་སློང་གི་རྟེན་ཅན་ཨིན་ཀྱང་དགྲ་བཅོམ་པའི་རྟེན་ཅན་ཨིན་ཀྱང་ཕ་མའི་རྟེན་ཨིན་ཀྱང་འོ་དེ་ཙོགས་ཀུན་དེ་ནི་ང་ཏང་སྡིག་པ་ཆེན་མོའི་ནང་ནེ་ཆེན་མོ་ཨིན་མོལ་ལ་ནོག་པ། ཕ་བསད་པ་མ་བསད་པ་དགྲ་བཅོམ་པ་བསད་པ་ཟེར་ཏེ་གསུངས་འདུག་པ། འོ་དེ་ཚང་མ་དེ་ནི་མཚམས་མེད་དེ་ལས་ཟེར་ན་ནི་མ་ནེ་དེ་ཙོགས་པོ་ལས་ཤིག་ཅོས་པ་ཅོས། ཡང་ང་ཏང་དེ་འོ་ཨང་ཡོང་བ་སྐྱེན་འདུག་གི་ཤེས་མེད་པ་རྐྱང་ད་ཁོ་རང་ང་ཏང་རྡོ་རྗེ་དམྱལ་བའི་ནང་སྐྱེ་ཅེས་ཅན་ཨིན་ནོག་མོལ་ཏེ་ད་པ་སྐྱོ་ད། འོ་དེ་སོང་པ་སང་ནེ་ད་རྟེན་ནི་ཁ་ནེ་དེ་རྟེན་བོ་ཨིན་ནོག། ད་སྲོག་གཅོད་པའི་ཟེར་ཁན་བོའི་ནང་ན་ད་སྤྱིར་བཏང་ནེ་སྲོག་གཅོད་ཅེས་ཚང་མ་ང་ཏང་འཛེམ་དགོས་ཤེས་ནོག། ཨིན་ན་ཡང་དེ་ནང་ནེ་ད་ང་ཏང་རྟེན་ཡང་དམིགས་བསལ་ལས་དེ་ཙོགས་པོ་རྟེན་ཀུན་ལ་ང་ཏང་གནོད་སྐྱེལ་བཏང་ན་སྲོག་བཅད་བཏང་ན་སྲོག་ག་བར་ཆད་ཅོ་ན་དེ་ནེ་དེ་རྟེན་བོ་ང་མ་སྡིག་པ་ཆེན་མོ་ཅན་ནི་རྟེན་ཨིན་མོལ་ལ་ནོག། གཅིག་སྲོག་མི་གཅོད་པ་བོ་ཨིན་ནོག་གཅིག་སྐྱོ་ད་ལེ། གཉིས་པ་ཁྱེར་ཏེ་ན་རྐུན་མ་མི་རྐུ་ཅེས་པོ་ཨིན་ནོག། ད་རྐུན་མ་མི་རྐུ་ཅེས་པོ་ལ་ཨིན་ན་ཟུག་གི་ང་ཏང་རྐུ་ཅེས་སི་རིགས་ཆན་ཆུན་ཀུན་འགྲིག་སེ་ནོག་པ། ཆན་ཆུན་འགྲིག་སེ་ནོག། དོན་དག་པོ་ཁྱེར་ཏེ་ན་ཆན་ཆུན་རྐུ་ཅེས་གཅིག་པོའི་ནང་དེ་ཙམ་མེན་པ་ལ་རྐུན་མ་རྐུ་ཅེས་ནང་ནའང་དེ་ནེ་ད་ང་ཏང་དགེ་འདུན་ནི་ནོར། སྤྱིའི་ནོར། འོ་དེ་ཚང་མ་དེ་ནེ་ང་ཏང་ཚོགས་པའི་ནོར། ཡུལ་པའི་ནོར། རྒྱལ་པོའི་ནོར། དེ་ནོར་ཀུན་ལ་ང་ཏང་རྐུན་མ་རྐུས་ན་རྐུན་མ་ཚང་མའི་ནང་ནེ་རྐུན་ཆེན་པོ་ནོག་ད་དེ་རྐུན་མ་བོ། དེ་རྐུན་མ་བོ་དེ་ནི་མ་ནེ་ང་ཏང་པད་མ་ནེ་ང་ཏང་ད་ཅོ་ཆོག་ག་རེ། ཁོའི་ནང་ང་རྐུན་མ་རྐུས་ཟེར་ན་རིན་ཐང་ཚང་དགོས་ས་ཀྱག་ཅ་ལག་ག་ན། ཅ་ལག་ག་ན་རིན་ཐང་ཙམ་ཞིག་རིན་ཐང་ཆེན་མོ་ཚང་དེ་ཙམ་ཞིག་གི་དེ་ཅ་ལག་པོ་རྒྱུ་དེ་རྐུ་ཁན་བོ་ལ་ཉེས་པ་ཕོག་ཡོད་མོལ་ལ་ནོག། སྐྱོ་ད། དེ་སོང་པ་སང་ནེ་རྐུན་མ་རྐུ་ཁན་འོ་རིགས་ཚང་མ་དེ་བོ་ཡོད་ནོག། གཅིག་གཅིག་པོ་གཉིས་པ་བོ་ཁྱེར་ཏེ་ན་རྐུན་མ་མི་རྐུ་ཅེས་པོ་བོ་ཨིན་ནོག། ད་གསུམ་པ་ཁྱེར་ཏེ་ན་ཅི་ནོག་ཞུ་ན། ཐིག་ནང་འགལ་ལེ་རྫུན་བཏང་ཁན་ནི་རིགས་ཀུན་ནོག་ཡ། རྫུན་བཏང་ནོག་པ་ཨིན་ན་ཟུག་གི་རྫུན་ཨིན་ནའང་ཐིག་ནང་མེད་ཁན་ནི་རྫུན་བཏང་མི་རོ་ང་ཏང་། ལྷ་མ་མཐོང་པ་ལ་མཐོང་སོང་། འདྲེ་མ་བཏུལ་བ་ལ་བཏུལ་ཕིན་ཟེར་ཁན་ཚང་མ་ཨིན་ནོག་ད། མི་ཆོས་བླ་མའི་རྫུན་ཞུ་ནོག་ལྟོས་ལ། མིའི་ཆོས་ཟེར་ན་ ང་ཏང་མ་ནེ་མཐོང་རྒྱུ་མེད་ཁན་ཅིག་ཁོའི་ཅོ་ཕིན་ཟེར་ནོག་ད། ང་ཏང་ཅི་ཡོང་ནེ་མ་མཐོང་ཁན་ཅིག་ཁོ་མཐོང་ཟེར་ནོག། ཏེ་བོ་ཟེར་ར་ཅིག་ན་ཅི་གྱུར་ར་ནོག་ཟེར་ན་ད་ཐིག་ན་མེད་ཁན་སོང་ནོག། ང་ཏི་ཐིག་ཅིག་ཡོད་དེ་ནོག་པ། ཐིག་ན་གལ་སོང་ཟེར་ཏེ་ན་ཁོའི་རྫུན་བཏང་ཀྱག་ད་མ་ནེ། ལྷ་མ་མཐོང་པ་ལ་མཐོང་། ང་མ་ནེ་ལྷ་མཐོང་དང་མ་ནེ་རྨི་ལམ་མི་ནང་མི་འདྲ་མི་འདྲ་མཐོང་། དེ་རིང་ང་ཏོག་ངའི་ཐུན་ནི་ནང་ང་ལྷ་མཐོང་། ང་སྤྱན་རས་གཟིགས་མཇལ། ང་མ་ནེ་གུ་རུ་རིན་པོ་ཆེ་མཇལ་ཟེར་ར་ཙོགས་སེ་མ་མཇལ་བ་ལ་མཇལ་ཟེར་ཏེ་ཏེ་ཙོགས་རྫུན་བཏང་ན་འོ་ཏེ་ཚང་མ་ཏེ་ནེ་ང་ཏང་ཅི་གྱུར་ར་ནོག། ཐིག་ན་མེད་ཁན་ན་རྫུན་ཟེར་ཁན་བོ་རྫུན་ཆེན་མོ་གྱུར་ར་ནོག། ད་ཏེ་རྫུན་ཚང་མའི་ནང་རྫུན་ཆེ་ཤོས་པོ་ཨིན་ནོག། ཏེ་བོ་ལ་མི་ཆོས་བླ་མའི་རྫུན་ཞུ་ནོག་ད། འོ་ཏེ་རྫུན་མི་བཏང་ཅེས་པོ་ཙམ་པ་ཨིན་ནོག་ཞུ་ན་གསུམ་པ་བོ་ཨིན་ནོག། ད་བཞི་པ་བོའི་ཁ་ཏེ་ནེ་ལོག་གཡེམ་མི་ཅོ་ཅེས་པོ་ཨིན། ད་ལོག་གཡེམ་ཟེར་ཁན་བོ་ལ་སྣ་མིན་སྣ་ཚོགས་ཤིག་ཡོད་དེ་ནོག་ཤོད་ད་ལེ། ལོག་གཡེམ་ཟེར་ཁན་བོ་ང་ཏང་ཨིན་ན་ཟུག་གི་སྤྱི་ཚོགས་སི་ནང་ལོག་གཡེམ་ཅོས་ཏེ་ནོག་ཟེར་ཁན་ཅིག་ཡོད་དེ་ནོག་པ། ཏེ་ཅིག་པོ་མ་ནོག། ལོག་གཡེམ་ཅོ་ཅེས་ཟེར་ཁན་བོ་ལ་ནང་ཁུག་ནེ་དབྱེ་བ་མ་མང་པོ་ཕེ་ཅེས་ཡོད་དེ་ནོག། དཔེར་ན་ང་ཏང་དགོན་པ་རྟེན་སྐུ་གསུང་ཡོད་སའི་ས་གནས་སི་ཁ་ཏེ་ནེ་ང་ཏང་ལུས་སི་འབྲེལ་བ་གྱུར་རེ་ན་ཏེ་ནེ་ཏེ་བོ་ལོག་གཡེམ་ཅོ་ཁན་ལ་གྱུར་རེ་མོལ་ལ་ནོག་སྐྱོ་ད། ཏེ་ན་ཙོགས་ཁྱེར་ཏེ་ན་ད་ང་ཏང་རང་ཡོད་ཁན་ནི་བུ་ཕྲུག་འོ་ཏེ་ཙོགས་སི་ཏུས་ཤིག་ཁ་ཏེ་ནེ་ང་ཏང་ལོག་གཡེམ་གྱུར་རེ་མོལ་ལ་ནོག། ཏེ་ན་ཙོགས་ཁྱེར་ཏེ་ན་ཀ་བོ་ང་ཏང་ཉི་མ་ཤར་ཡོད་པའི་ཏུས་སྣང་བ་ཡོད་པའི་ཏུས་ལ་འོ་ཏེ་ཙོགས་སི་ང་ཏང་འབྲེལ་བ་གྱུར་རེ་ན་ཀ་ཏོ་ཏེ་བོ་ལོག་གཡེམ་གྱུར་རེ་མོལ་ལ་ནོག། ད་ལོག་གཡེམ་ཨིན་ན་ཚིར་ཀ་མང་པོ་ཏེ་ན་ཙོགས་ལ་ཏེ་ང་ཏང་ད་སྣ་མིན་སྣ་ཚོགས་མང་པོ་ཞིག་ཤོད་ད་ནོག། ཡུལ་མ་ཡིན་པ་ཏུས་མ་ཡིན་པ་འོ་གནས་མ་ཡིན་པ་འོ་ཏེ་ཙོགས་སི་ད་ང་ཏང་ཏེ་ཚང་མ་ལོག་གཡེམ་ཟེར་ཁན་བོ་ཏེ་བོ་གྱུར་ར་ནོག་མ་ནེ། ང་ཏང་སྤྱི་བཏང་ནེ་འཇིག་རྟེན་ནི་ནང་ང་ཏེ་ལོག་གཡེམ་ཅིག་པོ་མེན་མོལ་ལ་ནོག་སྐྱོ་ད་ལེ། འོ་ཏེ་སོང་པ་སང་ནེ་ད་ལོག་གཡེམ་མི་ཅོ་ཅེས་པོ་ཅི་ནོག་ཞུ་ན། བཞི་པ་བོ་ཨིན་ནོག། ཏེ་ནེ་ལྔ་པ་བོ་ཆང་མི་འཐུང་བ་ཞུ་ཁན་བོ་ཨིན་ནོག་ཡ། ད་ཅི་ན་ཟེར་ན་ཆང་མི་འཐུང་ཅེས་པོ་ཏེ་ནེ་མ་ཁག་ཆེན་མོ་ཞིག་གྱུར་རེ་ཀྱག། ཅི་ཡ་ཟེར་ན་སངས་རྒྱས་བཅོམ་ལྡན་འདས་ནི་ཆང་ནི་ཉེས་པ་ཀུན་གྱི་རྩ་བ་ཡིན། རྩྭ་རྩེའི་ཟིལ་པ་ཙམ་ཡང་བཏུང་མི་བྱ་གསུངས་པ་ཟེར་ཏེ་འདུག་པ། ད་འི་བོ་ཏེ་ནེ་ང་ཏང་དག་ས་འི་བོའི་ནང་མ་ནེ་སྣ་མིན་སྣ་ཚོགས་མང་པོ་ཞིག་བཤད་ཡོད་དེ་ནོག། སྔོན་མ་ཏེ་ནེ་ད་ཅི་ལོ། ཆང་འཐུང་ཁན་བོའི་བཞག་སྟེ་ཏེ་ནེ་ང་ཏང་ར་མ་བོའང་སད། ཆང་འཐུང་ཁན་བོའི་བཞག་སྟེ་ཏེ་ནེ་སྐྱོན་མང་པོ་ཞིག་འབྱུང་ཟེར་ཏེ་གསུངས་ནོག་པ། སོང་པ་སང་ཏེ་ཚང་མ་དོན་དག་པོ་ཅི་ནོག་ཟེར་ན། ཆང་འཐུང་བ་ཅིག་ནང་དྲན་པ་བརྟན་པོ་མེད་ཁན་ཆ་ནོག་ཡ། དྲན་ཤེས་བརྟན་པོ་མེད་ཁན་གྱུར་ར་ཀྱག། དྲན་ཤེས་བརྟན་པོ་མེད་ཁན་གྱུར་ར་ཅིག་ནང་ཏེ་ནེ་ཆང་འཐུང་སྟེ་ང་ཏང་མོ་ཊོར་འཁོར་ལོ་བརྡབ་པ་ཙོགས། ཆང་འཐུང་སྟེ་འཛིང་མོ་བཏང་པ་ཙོགས། ཆང་འཐུང་སྟེ་ཏེ་ནེ་རང་ངི་ནང་ཁང་པའི་ནང་ང་མ་མཐུན་པ་ཅོ་བ་ཙོགས། ཆང་འཐུང་སྟེ་རང་ངི་མནའ་མ་ནང་ཕྲུ་གུ་རྡུང་རྒྱབ་བཏང་ཙོགས། ཆང་འཐུང་སྟེ་ནང་འཛིང་ཆ་ཙོགས། ཆང་འཐུང་སྟེ་རྐུན་མ་རྐུ་འགྲོ། ཆང་འཐུང་སྟེ་རྫུན་བཏང་འགྲོ། ཆང་འཐུང་སྟེ་ལོག་གཡེམ་ཅོ་འགྲོ། ཆང་འཐུང་སྟེ་སྲོག་གཅོད་ད་འགྲོ་སྐྱོ་ད། ཏེ་ཚང་མ་ད་ང་ཏང་ག་ཁ་བབ་བ་ནོག་ཟེར་ན་ཆང་འཐུང་ཟེར་ཁན་བོའི་ཁ་བབ་བ་ནོག། ཆང་འཐུང་ཁན་བོའི་ཁ། སོང་པ་སང་ནེ་ད་ཆང་འཐུང་ཁན་བོའི་ཁ་ནེ་དོན་དག་པོ་ཅི་ཁ་ཆ་ཀྱག་ཟེར་ན། ཆང་འཐུང་ན་ཀ་ཏོ་ཏེ་ནེ་དྲན་པ་ནང་ཤེས་བཞིན་ཚང་མ་བརྟན་པོ་མ་འདུག་པ་སང་ནེ་ཏེ་ནེ་དྲན་ཤེས་མེད་ཁན་ནི་བག་མེད་དེ་ལས་ཀྱང་ཅོ་ཅེས་ནོག། མ་ནེ་མི་རུང་བའི་ལས་ཀྱང་ཅོ་ཡོད་མོལ་ལ་ནོག་སྐྱོ་ད། ཏེ་ནེ་ཁོ་ཁྲེལ་ཅིག་མ་ནེ་ཡོང་མེད་ཀྱག་ད། ཆང་ཅིག་འཐུང་ཚར་པ་ནེ་ཕན་ལ། ཏེ་ནེ་ཁ་ནེ་ནང་ཅི་ཟེར་མི་ཟེར་ཟེར་ཉན་ན་ཀྱག། ལག་པ་ནེ་ནང་འཛིང་ཉན་ན་ཀྱག། འཁྲུག་པ་བཏང་ནང་བཏང་ཉན་ན་ཀྱག། ཏེ་ནེ་ཁོ་ཡིད་དུ་མི་ཡོང་ཅེས་ཚང་མ་ཡིད་དུ་ཡོང་ཀྱག། ད་ཏེ་ཏུས་པོའི་ཁ་སྐྱོ་ད། འོ་ཏེ་སོང་པ་སང་ན་ད་ཆང་ཉེས་པ་ཀུན་གྱི་རྩ་བ་ཡིན་མོལ་ཏེ་ད་ཆང་ང་ཏང་ཙ་པིག་ཞིག་ཐུགས་སྣང་མཛད་དགོས་ཤེས་ཁག་ཆེན་མོ་ཡིན་ཀྱག། གཞན་ད་ང་ཏང་རང་རང་སོ་སོའི་ཡུལ་ཀུན་ནི་ནང་ང་ཆང་མི་བཀོལ་ཅེས། ཏེ་ན་གཙོ་བོ་ཁྱེར་ཏེ་ན་ཤ་ད་ང་ཏང་15་ཚེས་8་གནམ་གང་ཚེས་10་ཟེར་ཙོགས་ཀུན་ལ་མི་བཀོལ་ཅེས། ཏེ་ཙོགས་སེ་ནང་པའི་ཚོགས་འདུ་སི་ཕྱོགས་ནེ་ཡིན་འགྲོ། དགོན་པ་ཚོགས་འདུ་སི་ཕྱོགས་ནེ་ཡིན་འགྲོ། ང་ཏང་ཁྲིམས་ཙ་པིག་ཙ་པིག་རིག་དྲན་གསོ་ཅོས་ཏེ་བོར་ཏེ་ཡོད་དེ་ནོག་པ་རང་རང་ཡུལ་ཀུན་ལ། ཏེ་ནེ་ཏེ་བོ་ལ་ང་ཏང་ཀུན་ནི་སང་ཙ་པིག་ཞིག་ཐུགས་བསམ་སལ་ལེ། ཏེ་བོ་ང་ཏང་རང་ངི་སང་བདེན་པ་རང་ཏེ་བོ་ལ་ཧ་གོ་ཡོང་དགོས་ཤེས་ཁག་ཆེན་མོ་ཡིན་ཀྱག། རང་སང་ཅི་ཟེར་ན་ཁོས་ཟེར་ར་རག་པ་ཟེར་ཅེས་སི་སྤེ་ར་གཅིག་པོ་མེན་པ་ལ། ང་ཏང་ཨི་ཏུ་ཀུལ་ཏེ་ཡིན་ཀྱག་དོན་དག་པོ་ཧ་ལ་ལེ། ཨི་ཙོགས་ལམ་གྱི་ཁ་མ་འཁྲུལ་མོལ་ཏེ། ཆང་འཐུང་ཁན་ནི་མི་བོ་དམྱལ་བའི་ནང་ང་སྐྱེད། ཆང་བཙོང་ཁན་ནི་ཨ་མ་བོ་ཏེ་བོའི་འཁོར་ལ་སྐྱེད་མོལ་ལ་ནོག་ད། ཤོད་ད། ད་དང་དེ་ཧ་ཏི་པ་ཡིན་ན་ཧ་ཏི་པ་ཆང་ཚོང་མཁན་ཅིག་ཡོད་ན། དེ་ཆང་ཚོང་མཁན་ནི་ཧ་ཏི་པ་ཁོ་རང་ཆང་འཐུང་མེད་ནང་ཁོ། ཉལ་བའི་ནང་སོང་སྟེ་ཁྱེད་ནི་ཟུར་ཅིག་ག་ཁོའང་འདུག་དགོས་ས་ཡ་པ། སོང་བ་ལེ། ད་སོང་པ་ས་ནི་དོན་དག་པོ་ང་ཏང་དེ་བོ་རང་རྣམ་ཅོག་ནང་ཚོར་དགོས་ཤེས་ཁག་ཆེན་མོ་ཡིན་ཀྱག། ཚོར་ཚར་པའི་སྟེང་ནས་ལག་ལེན་ནི་ཁ་ཁྱོང་དགོས་ཤེས་རག་མི་རག་ཟེར་མཁན་པོ་རང་རང་སོ་སོ་ཐག་བཅད་བཏང་ཅེས་ནོག། རང་རང་སོ་སོ་བསམ་པ་སལ་ཅེས་ནོག་སྐྱོད་ད། ཡིན་ནའང་ཡོད་སངས་རྒྱས་སི་ཆོས་ཟེར་ན་དེ་ཙོགས་ཡོད་དེ་ནོག་ཟེར་ཏེ་ཞུ་དགོས་ཤེས་པོ་ནང་གསན་དགོས་ཤེས་པོ་ཁག་ཆེན་མོ། སྐྱོད་པ་ས་ན་ད་དེ་ཙོགས་ཀྱི་དོན་དག་པོ་ཁྱེར་ཏེ་ན་བསླབ་པའི་གཞི་ལྔ་བླངས་ཞུ་ན་མཉམ་པོ་ད་རེས་དེ་ནི་གུ་རུ་རིན་པོ་ཆེ་ཁྱེར་ཏེ་ན་མགོ་མ་དབུ་ཡི་ཙོགས་ཀྱི་ལམ་གུན་ནི་ཁ་ནས་ཉམས་ལེན་མཛད་དེ་སྐྱོད་མཁན་ཅིག་ཡིན་ནོག། སྐྱོད་ད། ཀའོ་དེ་ནས་ང་ཏང་ཁྱང་རག་ཁྱ་ཞུ་མཁན་ནི་ཡུལ་ཅིག་གི་ནང་ང་དགོན་པ་ཞིག་ཡོད་པིན། དེ་དགོན་པའི་ནང་ང་དགེ་སློང་ཅིག་ཡོད་པིན། དེ་དགེ་སློང་བུན་ལ་མགོ་མ་ང་ཏང་སྐྱབས་འགྲོ་སྡོམ་པ་བཟུང་སྟེ་དེ་བའི་ཁ་ནས་ཨི་ཙོགས་ཀྱི་ཀའོ་བསླབ་པའོ་བསླབ་བྱའི་གཞི་ལྔ། ཀའོ་ང་ཏང་སྲོག་མི་གཅོད། རྫུན་མི་བཏང་། ལོག་གཡེམ་མི་ཅོ། དེ་ནས་ཅི་ལོ། ཐིག་ནག་ག་ལས་རྫུན་མི་བཏང་། དེ་ན་ཙོགས་ངས་ཆང་མི་འཐུང་མོལ་མཁན་པོ་འོ་ད་དེ་དུས་ལ་དེ་ནི་གུ་རུ་རིན་པོ་ཆེ་མགོ་མ་ཆུང་ནས་ཕན་ལ་དེ་ཉམས་ལེན་ཅོས་ཀྱག་ཧེ། མཁྱེན་དགོས་ཤེས་ནོག་ང་ཏང་། གུ་རུ་རིན་པོ་ཆེ་ཟེར་མཁན་པོ་རིག་མ་བསྟེན་མཁན་ནི་གུ་རུ་རིན་པོ་ཆེ་ཞིག་ཡིན་ཅེ་ར། སྐྱོད་ད། ལོག་གཡེམ་མི་ཅོ་མཁན་ནི་གུ་རུ་རིན་པོ་ཆེ་ཞིག་མེན་ནི། གུ་རུ་རིན་པོ་ཆེ་སྐྱེམས་འདོན་མཁན་ནི་གུ་རུ་རིན་པོ་ཆེ་ཞིག་ཡིན་ཅེ་ར། སོང་ཨ། འོ་དེ་སོང་པ་ས་ནི་ད་དེ་ཚང་མ་ཀུ་ལེ་ཀུ་ལེ་ང་ཏང་གུ་རུ་རིན་པོ་ཆེ་སྐྱེམས་འདོན་མཁན་པོ་ག་ཟུག་ཞིག་ཡིན། རིག་མ་བསྟེན་མཁན་པོ་ག་ཟུག་ཞིག་ཡིན། དེ་ན་ག་ན་ཚ་ཅིག་གི་ཁ་སླེབས་དགོས་ཤེས་ཡོད་མེད་ཟེར་མཁན་པོ་ཀུ་ལེ་ཀུ་ལེ་ང་ཏང་ཐོབ་རྒྱུ་སྐྱོད་ད་ནོག་ད། སོང་པ་ས་ན་འོ་དེ་ཙོགས་ཀྱི་དེ་ནས་བསླབ་པའི་གཞི་ལྔ་ད་ཀའོ་དེ་ནས་དེ་དགེ་སློང་པའི་མདུན་ནས་སྡོམ་པ་བོ་ཞུ་བ་མཛད་དེ་ཞུ་ནོག་ད། དེ་ནས་ཆོས་མངོན་པ་དང་མདོ་སྡེའི་གཞུང་མང་དུ་ཐོས་པ་བྱ། ད་དེ་སྟེང་ནས་དེ་ནས་ཁོང་ཡང་ཅི་ཅོ་རུག་སྡོམ་པའོ། དེ་ཙོགས་ང་ཏང་ད་རེས་དགེ་བསྙེན་ནི་ཁྲིམས་ལྔའོ་ཞུས་ཏེ་སྲུང་སྟངས་སེ་གཅིག་པོ་མ་བཞུགས་པ་དེ་ནས་ཁོང་དཔེ་ཆ་ད་གཟིགས་ཀ་མཛད་ཀྱག་ཞུ་ནོག། ཕྱག་དཔེ་ཚང་མ་གཟིགས་ཀྱག་ད། སྐྱོད་ད། ད་ཕྱག་དཔེ་གཟིགས་སེ་དེ་ནས་ཆོས་མངོན་པ། མངོན་པའི་གཞུང་ངི་ནང་ཅི་གསུངས་ཏེ་ཡོད་མཁན་ནང་། དེ་ན་ཙོགས་མདོ་སྡེ་པའི་གཞུང་ངི་ནང་ཅི་གསུངས་ཏེ་ཡོད་མཁན་དོན་དག་པོ་ཁྱེར་ཏེ་ན་ཁོང་ཕྱག་དཔེ་ཨ་མ་ཏོས་ཡུན་རིང་མོ་དེ་ནས་ཕྱག་དཔེ་གཟིགས་ཀྱག་ཞུ་ནོག་ཐོས་པ་བྱ། དེ་ནས་ང་ཏང་འདུལ་བ་འོ་ནས་མདོ་ཕྱོགས་ནས་གསུང་མཁན་ནི་གཞུང་གཅིག་པོ་མིན་པ་ལ་སྔགས་ཕྱོགས་ཀྱི་དེ་ནས་ང་ཏང་གཞུང་གུན་ནི་ནང་སློབ་དཔོན་སྔགས་མཁན་ཤཱནྟི་རূ་པ་ཞེས་པ་ལ། དེ་ནས་སློབ་དཔོན་དེ་ནས་སྔགས་སི་སློབ་དཔོན་ཅིག་ཤཱནྟི་རུ་པ་ཟེར་མཁན་པའི་ཁ་ནས། དེ་ནས་བྱ་སྤྱོད་རྣལ་འབྱོར་རྒྱུད་གསུམ་གྱི་དཀྱིལ་འཁོར་མང་པོའི་དབང་བསྐུར་བ་ཞུས་ཏེ། བྱ་བའི་རྒྱུད། སྤྱོད་པའི་རྒྱུད། རྣལ་འབྱོར་རྒྱུད་ཟེར་ཏེ་ད་རྒྱུད་གསུམ། འོ་དེ་ཙོགས་ལ་དེ་ནས་ང་ཏང་སྔགས་ཀྱི་ལམ་ཡིན་ནོག་པ་ཡི་ཚང་མ། ཐབས་མ་མང་པོ་སྟན་ན་མཛད་མཁན་ནི་སྔགས་ལམ་ཡིན་གུན་ནི་ནང་ངང་དེ་ནས་ཁོང་དཀྱིལ་འཁོར་མང་པོ་དེ་ནས་ང་ཏང་དཀྱིལ་འཁོར་མང་པོ་བཤམས། མཆོད་པ་མང་པོ་ཅོ། དེ་ནས་ང་ཏང་དུང་རྒྱ་གླིང་མང་པོ་བཏང་། རྔ་ནང་སྦུག་ཆལ་མང་པོ་ཧྲོག། དེ་ནས་ཡི་དམ་ལྷ་ཚང་མ་སྤྱན་དྲངས། ད་དེ་སྟེང་ནས་དེ་ནས་དབང་དེ་ནས་ང་ཏང་བསྐུར་བ་དབང་བསྐུར་རེ་ང་ཏང་དབང་བསྐུར་ཏེ་དབང་དཀྱིལ་འཁོར་རེ་སྒོ་བཞུགས་ཏེ་དེ་ནས་དབང་བསྐུར་ར་མཛད་མཁན་དེ་ཚོ་གི་དེ་ནས་ཁོང་མ་ནས་སྔགས་ཀྱི་ཉམས་ལེན་ནང་དབང་མང་པོ་ཞུ་བ་མཛད་ཀྱག་ཞུ་ནོག་པ། ཁོང་ཨི་བོ་ཁྱེར་ན་ཚིར་ཀ་ཙོགས་ཤིག་ཅོ་ན་ང་ཏང་ཨི་ཟུག་ཚིར་ཀ་ཞིག་ཁ་ཡོང་འདུག་བ། ད་ངེད་ཅག་གཟིགས་སང་མགོ་མ་ཁྱེར་ཏེ་ན་ཡི་གེ་ལབ། དེ་སྟེང་ནས་བརྡ་སྤྲོད་ལབ། དེ་སྟེང་ནས་ཚད་མ་ལབ། དེ་སྟེང་ནས་སྨན་བཅོས་ལབ། དེ་སྟེང་ནས་བཟོ་མཁས་པ་གྱུར། དེ་སྟེང་ནས་དཔེ་ཆ་ཚང་མའི་ནང་ང་དོན་དག་མང་ཉུང་ཞིག་མཁྱེན། དེ་ཁ་ནས་ཁོང་ངི་དེ་ནས་དགེ་སློང་གི་ཀ་བོ་ཁྱེར་ཏེ་ན་ཅི་ལོ། དགེ་སློང་ཅིག་གི་སྐུ་མདུན་ནས་སྐྱབས་འགྲོ་སྡོམ་པ་ཞུ། དེ་ཁ་ནས་དེ་ནས་ཁོང་ངི་ང་ཏང་བསླབ་པའི་གཞི་ལྔ་ཉམས་ལེན་ཅོས། དེ་ཁ་ནས་ཡོངས་སེ་དཔེ་ཆ་ཡང་བསྐྱར་ང་ཏང་མདོ་ཕྱོགས་ཀྱི་དཔེ་ཆ་ཚང་མ་གཟིགས། དེ་ཁ་ནས་ཡོངས་སེ་སྔགས་ཕྱོགས་ཀྱི་དེ་ནས་ང་ཏང་ད་གསང་བ་སྔགས་ཀྱི་དཀྱིལ་འཁོར་རེ་ནང་བཞུགས་སེ་དབང་ཚང་མ་ཞུ་བ་མཛད་པ་ཡིན་མོལ་དོ། ད་ཨི་ཙོགས་ཚིར་ཀ་རེ་གི་ཁ་སྐྱོད་དགོས་ཟེར་ང་ཏང་ཧེ། ང་ཏང་ཚིར་ཀ་སྐྱོད་ན་ཨི་ཙོགས་ཚིར་ཀ་རེ་གི་ཁ་སྐྱོད་དགོས་ཤེས་ཀྱང་ད། དེའུ་སོང་དབང་བསྐུར་བ་ཞུས་ཏེ། མེ་ཏོག་ཐམས་ཅད་པདྨའི་རིགས་ཀྱི་ལྷ་ཁོ་ན་ལ་ཕོག་གོ་གསུངས་སོ། དེ་ནས་ང་ཏང་ད་ད་རེས་དེ་ནས་ད་དབང་བསྐུར་རེ་དེ་ནས་ང་ཏང་མེ་ཏོག་གཏོར་ཅེས་ཟེར་ན་སོགས་དེ་ཚོ་མང་པོ་ཡོད་དེ་ནོག་པ། དེ་ནས་དེ་བརྟག་དཔྱད་ཅོ་ཅེས་དེ་དེ་ཚང་མ་དེ་ནས་པདྨའི་རིགས་ཅན་ནི་ནང་ང་བབས་ཀྱག་ཞུ་ནོག་པ། དེ་སོང་པ་སང་ནས་དེ་རིང་ཁོང་པདྨའི་རིགས་ཀྱི་མཚན་ཉིད་ཚང་མ་ཚང་སྟེ་ཡིན་ཟེར་ཏེ་གསུངས་འདུག་བ། འོ་དེ་བོ་ཡིན་ནོག་ཞུ་ད་ལེ། དེ་སོང་པ་ས་ནས་ད་དེ་རིང་ང་ཏང་ཡིན་ནའི་ཁ་བོར་ན་འགྲིག་ཅེས་ཙོགས་ཤིག་འདུག་ཡ་ལེ། ད་སོང་པ་ས་ནས་ད་ནི་དོན་དག་པོ་ཁྱེར་ཏེ་ན་གུ་རུ་རིན་པོ་ཆེ། དེ་ཟུག་བ་ང་ཏང་ཆུང་ལ་ཁོང་གུ་རུ་རིན་པོ་ཆེ་ནོག་པ་ཡིན་ད། ཡིན་ན་ང་ཏང་ཁོང་སློབ་སྦྱོང་མཛད། ཉམས་ལེན་མཛད། དེ་ཟུག་གི་བཞག་ས་དེ་ནི་འགྲོ་བ་སེམས་ཅན་ནི་དོན་རྒྱ་ཆེན་མོ་ཅོ་མཁན་ཅིག་གྱུར་རེ་ནོག་མེ་ནེ། སློབ་སྦྱོང་ཨང་མ་ཅོ་ཉམས་ལེན་ཨང་མ་ཅོ། ཆུང་ལ་དེ་ནི་ང་ཏང་དེ་ཟུག་གུ་རུ་རིན་པོ་ཆེ་ནོག་ཟེར་ཏེ་སྐད་གྲགས་མིང་ཅན་སོང་སེ་དེ་ཟུག་སོང་དང་མཁན་ཅིག་ཨང་མེ་ནོག་བ། འོ་དེ་སྐད་པ་དེ་ཚང་མ་མ་ཁག་ཆེན་མོ་ཡིན་ཀྱང་ང་ཏང་མཁྱེན་དགོས་ཤེས། སོང་པ་སང་དེ་ཟུག་ཞིག་གི་བརྒྱུད་ནས་གུ་རུ་རིན་པོ་ཆེ་ད་གོ་མ་ང་ཏང་ཆུང་དུས་སི་དུས་ལ་དེ་ཙོགས་སི་ཁོང་གི་སྐུ་ཚེ་མཛད་རྣམ་དེ་ཟུག་ཞིག་ཡོད་པ་ཡིན་ཞུ་ཡོད་ཀྱང་སོ་ད་རེ། འོ་དེ་སོང་པ་སང་ན་ད་དེ་རིང་ངི་ང་ཏང་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། ཕྱག་འཚལ་བ་དང་མཆོད་ཅིང་བཤགས་པ་དང་། རྗེས་སུ་ཡི་རང་བསྐུལ་ཞིང་གསོལ་བ་ཡི། དགེ་བ་ཅུང་ཟད་བདག་གིས་ཅི་བསགས་པ། ཐམས་ཅད་རྫོགས་པའི་བྱང་ཆུབ་ཕྱིར་བསྔོ། ཡ་ཇུ་ལེ། ཚང་མ་ལ་བཀྲ་ཤིས་བདེ་ལེགས། ཡ་ཇུ་ལེ་ཇུ་ལེ།